โอเคแล้วผู้สาวสรุปอารมณ์ดีฟินแลนด์เนี่ยพัฒนาไปแล้วสรุปด่าสัตย์ไปแล้วตัวมาพี่ป่ะเนาะฟินแลนด์ไม่จริงเนี่ยพัฒนาไปแล้วไม่จริงเสียเปอร์เซ็นต์ดีมีอะไรหอบโยมุพี่เด็กเนาะเสียเปอร์เซ็นต์มีอะไรหอบโยมุพี่เด็กไม่จริงเนี่ยพัฒนาไปแล้วด่าสรุปอารมณ์ด่าผู้สาวเลยมีอะไรไปบ้างแล้วไม่จริงเนี่ยพัฒนาไปแล้วอารมณ์ไปด่าลูกได้ลูกได้มาเนาะสรุปว่าดีอริยาตัวเราเก่งเนี่ยมาพี่เด็กเดียวลูกได้ลูกได้ยังเราก็สั่งชาเนี่ยจ้าเนาะด่าเลนโนเมียลูดายลูดาเนาะลูดาหมายปุตุสนหมายเนาะปะสันสรแล้วชาจามาเลยว่าจังเลยตาวินนี่ชื่อมีตาสุตาวินชื่อเนาะกูมาอะกูลูบองพวยซีทูทองท้าเลยส่วนตาวินนี่ชื่อด้วยสรอาลองอ่ะเนี่ยมาจะเซ็นปะสันเนาะชาพวยจามาเนาะแต่อย่างดีนี่ยี่จีเดจบไปเฉพาะเลยที่กาลามาลูดายลูดายเนาะเป็นโลกติปัญญาที่กาปูโลกอัตเลยส่วนก็น่าจะเรื่องงูจีเนี่ยสายโลกติปัญญาดีที่ยี่ดีจีถ้าลูกอ่ะဒီကလာမှာအဲ့ဒီငွေကြေးပညာအားနဲ့ဒုက္ခတော်တော်ရောက်နိုင်ပါမိမိဒုက္ခရောက်တည်နေအမြမိမိမိသားစုဒုက္ခရောက်နိုင်တယ်မိမိအဖွဲစည်းတွေဒုက္ခရောက်နိုင်နော်မိမိရဲ့လောကမှာရှိတဲ့တခြားသောကိုယ်နဲ့ဆက်ဆံဆက်သွယ်နေတဲ့လောကပတ်ဝန်းကျင်နဲ့ဒုက္ခရောက်သွားနိုင်အဲ့ဒီအတွက်ငွေကြေးကိုဆရုအဖြစ်နိုင်ရနော်ငွေကြေးကိုကိုယ်ကနိုင်နေအောင်စီမံခန့်ခွဲနိုင်ဖို့လိုအပ်တယ်ဆိုတော့ဒီနေ့ဆရာအခုမျှဝေပေးမယ့် topic ကိုကိုယ်ဘဝအတွက်နော် definition ဆိုတော့ငါတို့ဘဝအတွက်အရေးကြီးတယ်ငါတို့မိသားစုတွေအတွက်အရေးကြီးတယ်ငါတို့ပတ်ဝန်းကျင်လောကတွေအတွက်အရေးကြီးပါလားဆိုတော့တစ်ချက်နဲ့ဒါဆိုလို့အားဖြင့်အရေးပါနေတဲ့တစ်ချက်ဖြစ်တာမို့ဆိုလို့အားဖြင့်အဲဒါကိုဒီနေ့အားဖြင့်အားလုံးအားဆိုင်ပြီးတော့အဲလေ့လာပေးပါဒါအားလုံးနဲ့ဆိုင်တဲ့ topic ဖြစ်ပါเนาะအဓိကပတ်စံမတ်လို့မဟုတ်ဘူးအရေးပါတဲ့အခန်းကဏ္ဍမှာပါဝင်နေတဲ့ဒီငွေကြေးရပြဿနာတော်တော်များများကိုဖြေရှင်းပေးနိုင်တယ်ဆိုရင်ဒီငွေကြေးနဲ့ပတ်သက်ပြီးတော့ဆိုလို့ဒါလေ့လာချဖို့ဥစွာလေးဆရာတို့အဲဒါလေးကိုအားဆိုင်လေ့လာချဖို့ဆရာစင်အနေနဲ့ဥစွာအားလုံးကိုဒါအားပေးပါတယ်ဆိုတော့ financial managing in crisisအခြေတဲ့ကာလမှာပတ်စံဘယ်လိုစီမံခန့်ခွဲသွားကြမလဲဒါနဲ့ပတ်သက်ပြီးတော့ဆရုဒါဒီနေ့အပြန့်ဝေပေးမှာဖြစ်ပါတယ်เนาะโอเคအဲ့တော့ဒါလေးတစ်ချက်ပါโอเคအဲ့တော့အဲ့လိုသွားဖို့အတွက်ဆရုအားလုံးဒီမှာရှိတဲ့ဆရုအားလုံးဒီနေ့ seminar တက်ရောက်နေတဲ့အဖွဲ့တွေအားလုံးဥစွာဘယ်ရနေဆရာစတင်ပြီးတော့အားလုံးအားပေးမျှဝေဟောပြောခြင်းလဲဆိုလို့ရှင်เนาะကျောင်းဝချမ်းသာရေးနဲ့ပတ်သက်တဲ့အမြင်ကျောင်းဝချမ်းသာရေးဆိုတာက for worthy မှတ်မယ်ဒီကနေစပြီးတော့เนาะ for worthyကျောင်းဝချမ်းသာဖို့အတွက် don't wish for it ထိုရာအတွက်မဆူတောင်းပဲနဲ့ work for it ထိုရာအတွက်အလုပ်လုပ်နေမှရမယ်ဆိုတဲ့သဘောကချမ်းသာရေးမှာဆူတောင်းခြင်းဆိုတာမရဘူးစူးစမ်းခြင်းပဲရှိတယ်နော်ဆရုဆူတောင်းခြင်းနဲ့ချမ်းသာမှုမဖြစ်နိုင်လာစာတိုးပါစေထိုင်ဆူတောင်းမစူးစမ်းတဲ့သူဘယ်တော့မှမရရာထူးတိုးပါစေထိုင်ဆူတောင်းမစူးစမ်းတဲ့သူဘယ်တော့မှမရနော်ပတ်စံနေဝင်လာပါစေဆူတောင်းနေမကြိုးစားတဲ့သူဘယ်တော့မှမရဆရုဆူတောင်းခြင်းရဲ့သဘောကစိတ်ကိုပဲအေးချမ်းစေရုပ်ပိုင်းဆိုင်ရာပြဿနာတွေကိုဆူတောင်းခြင်းကမဖြေရှင်းပေးနိုင်ဆူတောင်းခြင်းနဲ့ကြိုးစားခြင်းပါမှအရာတွေပြည့်ဝဥပမာစိတ်နှလုံးရှမ်းမြေ့ခြင်းနဲ့ဆိုရင်တော့ဆူတောင်းနော်ဥပမာဘာသာရေးလုပ်တယ်ဒါကနှလုံးရည်မြတ်စွာဘုရားကိုကိုးကွယ်ခိုင်းတယ်ဆိုတာကနှလုံးရည်အေးချမ်းအောင်ကိုးကွယ်ခိုင်းလည်ယုံရည်ကိစ္စမှန်သမျှကကြင့်ကြံအားထုတ်မှုမပါဘဲနဲ့မရပတ်စံဆိုတာကလေယုံရင်နဲ့စူးစမ်းတဲ့ကိစ္စနှလုံးရင်ကိစ္စမဟုတ်။နောက်အဲ့ဒီအတွက်ဆရုကမစူးစမ်းရင်တော့ပတ်စံရှိကြမှာမဟုတ်။ဒါကြောင့်ခုဒီခက်ခဲကာလမှာဆရုဘာကြောင့်ခက်ခဲသွားသလဲဆိုရင်အလုပ်တွေမလုပ်ကြလို့ဒါရှင်းရှင်းလေးပဲ။အလုပ်မလုပ်တဲ့အတွက်ကုမ္ပဏီတွေတချို့ရက်တယ်။ရက်တဲ့အတွက်ဝန်ထမ်းတွေအပြင် short လုံးလို့မရတဲ့အတွက်အကောင်လုံးကရော့ကျသွားတယ်။အလုပ်တွေကြောင့်ဖြစ်တဲ့ပြဿနာအလုပ်တွေကြောင့်ဖြစ်တဲ့ပြဿနာကိုအလုပ်နဲ့ပဲပြန်ဖြေရှင်းရ။ဆရုလောကမှာစကလုံးနှလုံးရှိတယ်ဘာကြောင့်ဆံမှားခဲ့တယ်နှလုံးရည်နဲ့ဆိုင်တဲ့ကိစ္စကိုနှလုံးရည်နဲ့ရှင်းရလက်ယုံရည်ကြောင့်ဖြစ်တဲ့ပြဿနာကိုလက်ယုံရည်နဲ့ရှင်းရပတ်စံဆိုတာလက်ယုံရည်ထဲမှာပါတယ်နော်အဲ့တော့လက်ယုံရည်နဲ့မရှင်းစရုပ်အားဖြင့်မိသားစုတွေအဆင်မပြေမကြိုးစားဘဲနဲ့တော့ဆရာမရဘူးလို့မြင်ပါဒါကြောင့်ဥစွာကျောင်းချမ်းသာရေးနဲ့ပတ်သက်ပြီးတော့အားလုံးကိုဆရာအားပေးချင်တာတော့ for worthy ကျောင်းဝချမ်းသာဖို့အတွက် don't wish for it မဆူတောင်းပါနဲ့ what for it စရုပ်ကြိုးစားကြနော်ဒါကြောင့်ဒီနေ့ဒါလေးရနေစရုပ်အားဖြင့်ဥစွာလေးမျှဝေခြင်းတဲ့အခါမှာအဲ့တော့ဒီနှစ်ခုလုံးစရုပ်အားဖြင့်ကြိုးစားthe thinker and the doer ဖြစ်နော်တွေးနေလို့မရနော်ပတ်စံကိစ္စဆိုတာတွေးပါတွေးပြီးရင် doer ထလုံးမှာရကဘာမှာပုံလေးနှစ်ပုံရှိတယ် I should suppose ဆိုတဲ့ပုံလေးနော် I and the thinker အတွေးခေါ်သမားဖြစ်ရဟာပတ်စံနေရှာဖို့ဟာဘယ်လိုလုပ်ရင်ရမယ်ဘယ်လိုလုပ်ရင်ပတ်စံနေရမယ်ဟာပတ်စံရှာဖွေဖို့အတွက်ငါတို့ဘယ်လိုစူးစမ်းရလဲလူတိုင်းလူတိုင်းအတွေးမြင်ရှိပြီဆိုရင်အဲ့ဒီအတွေးနဲ့ထိုင်နေလို့မရဘူးတဲ့ the doer တဲ့လက်တွေ့စူးစမ်းမှာရနော်ဒါကြောင့်ဒီနေ့ငွေကြေးအောင်မြင်တိုးတက်ဖို့အတွက်စရုပ်ပတ်စံနေပြန်အစဉ်ပြေချဖို့အတွက်ဆိုရင်ဒီစရုပ် financial နဲ့ပတ်သက်ပြီးဆူတောင်းမယ့်ကိစ္စမဟုတ်ပါဘူးစရုပ်အားလုံးကနေမှတစ်ဆင့်စူးစမ်းကြမယ့်ကိစ္စဖြစ်ပါဒါကြောင့်စူးစမ်းနော်
สรุปว่าดีใจที่ไทยเนี่ยรู้ภาษาเอเนี่ยโอ้โหไม่รู้เนาะตีจานเลยเสียรู้เอาซีจีเย็บบอกโปรเจกต์ลูกคู่เลยเอาซีจีเย็บเย็บบอกโปรเจกต์มาเสียติงานสาพายาเลยส่วนเอาซีจีลูกเจเนี่ยดูดีดีเนี่ยหน้านายเราเลยพงศ์เสด็จสรุปชิวแต่ช่วงลีนายเราเลยพงศ์เสด็จพงกอมยาสวัสดิ์ดูดีปุยะส่วนแรกตัวว่าจิ้วซ่าเนี่ยดูเอาซีจีปุยะเลยอดีตขึ้นกับเนาะเอาซีจีเย็บบอกโปรเจกต์มาด่าเสียยาเลยเด็ดติงานสาเออไอ้มาไทยมีวันนี้วิโรเอาซีจีลูกเจเนี่ยรู้มั้ยไอ้ตัวมีอยู่ไปแต่ยังทีนี้สรุปอ่ะพี่จิ้วซ่าจ้าเนาะอารมณ์ว่าสรุปอ่ะพี่จูซ่าจ้ามาเดี๋ยวทีนี้ดูได้ดูได้งวยจีจูว่าช่างตายดียกไปเสียงพิจารณาพิบาร์เลยอันลบลบปีดอกเปลี่ยนชื่อชื่อมาอย่างเดี๋ยวสรุปไฟนิชเนี่ยพัฒนาปีดอกเสียเราอุจวาลีโอ้วิชมาลงเนี่ยเนาะสุดท้ายจะมาลงเพื่อนเนี่ยว่าฟอร์เอ็ดลงจ้ามาสรุปดาลีเนี่ยอุจวาลีสรุปอ่ะพี่อารมณ์กูจะอาบีบาร์ดาลีจะเชฟเชฟบาร์โอเคแล้วเราดูดีอ่ะเดชะการ์ดเนาะเราเดชะอาพี่แล้วสรุปภาษางวยจีเนี่ยพัฒนาปีดอกสรุปอ่ะพี่โอเคสุดท้ายมึงมาลงเพื่อนเนี่ยจูซ่ามก็เป็นเราต้องนี่แหละเปลี่ยนชีวิตเนาะดาสรุปดูได้ดูได้มาที่กาลามาเชิงสุราชีเนาะก็เชิงก็เป็นเราต้องนี่แหละเปลี่ยนมีอาเพียงสรุปอาเพียงลีน่าชีวิตตอนไล่แต่นักคู่ชีเนาะไม่ก็เนี่ยป่าวสรุปนักคู่ชีตอนไล่แต่อาจีเนี่ยแบบกูไล่ตอนไล่แต่ก็อาจีเนี่ยแบบกูแก่เราสรุปลูมาเลยที่ไล่ไปก็ยังไม่ก็เนี่ยป่าวก็แบบมาชีนี่แหละเอริแบบบอมูดีบีดอกูยังกังจีไม่กังจีพี่ส่งยังไม่พี่ส่งจีดาสรุปอาเพียงกูชิกาลามาเขาเป็นอารมณ์มากในภาวะมันไม่เนี่ยแต่จริงนะพี่เนาะจงวิญญาณเสียรู้มีอะไรทราบอยู่เลยบางอย่างเลยส่วนอุโมงค์สาธาวตุคุสาบิส่วนมาสาธิตในยาวตีมาเอริยานเนี่ยมาเจอในยาวสรุปอันยิ่งช่วงอันตัวไปแต่จังที่มาเล่าว่าไม่ยาวตุคุอะไรที่กล่าวมาอารมณ์ดูแลดูแลสรุปอาพิณมีจริงเนาะไอ้โอเคอารมณ์เสียบีจ้าละแค่มีจริงไหมยินซูเนาะอารมณ์ยินซูมีจริงไหมอารมณ์อารมณ์เสียบีจ้าเหรอเสียมีจริงเนี่ยอารมณ์เสียบีละเสียบีเนี่ยดูเช่นละลิทองจ้าเสียบีจ้าเหรอเสียบีจ้าเหรอအစင်ရတော့တိတ်မပြေဘူး။ဒါဆိုတော့လောကအဖြစ်အဖို့ရတယ်။အစင်မပြေတဲ့သူရှင်လက်ထောင်။အစင်မပြေတဲ့သူရှင်လက်ထောင်ဆရာဝါထောင်းမယ်နော်။အဖို့ရ။အဲဆရာဝါထောင်းမယ်အဖို့ရ။အစင်မပြေတဲ့သူရှင်လက်ထောင်။โอเคဟုတ်ပြီအစင်မပြေကြအောင်။ဒါလူတိုင်းလူတိုင်းကကိုတယောက်တည်းမှမဟုတ်တာ။နော်အစင်မပြေတာဆိုတော့အများဖြစ်နေတဲ့အရာ။အဲ့ဒါတယောက်တည်းနဲ့ခံစားမနေနဲ့။ငါတယောက်တည်းကံမကောင်းတာမဟုတ်။နော်အားလုံးမပြေဘူးမှန်တယ်။အဲ့ဒါအမှန်တရားပဲ။အမှန်ဟောအမှန်တိုင်းလက်ခံ။နော်ဆရာလူတိုင်းကိုအမြဲတမ်းပြောတယ်။အမှန်ဟောအမှန်တိုင်းပဲလက်ခံ။ဘသူပြောတာမှလက်မခံနဲ့။အမှန်တရားပြောတာပဲလက်အစင်ပြေပြေတယ်ပြောလိုက်မပြေမပြေဘူးအဲ့ဒါအမှန်တရားပြောတာနော်ဆိုလိုချင်တာအဲ့တော့ဆရာကလောကကြီးကိုလောကကြီးတိုင်းပဲချင်းစေချင်းအစင်မပြေဘူးမပြေဘူးတဲ့နေလိုက်ဘာမှဖြစ်စရာမလိုနော်ဆိုလိုချင်တာတစ်ခုတည်းကိုအတူတူဖြစ်အောင်ထားအဲ့လူတိအရာလုံးနိုင်ရှင်းမွန်းတဲ့အတန်နဲ့ကဲရတဲ့အတန်ကိုတစ်ခုတည်းလို့ခံယူနိုင်တဲ့နေ့အောင်မြင်တဲ့နေ့ပဲကြာချုံးတာနဲ့အောင်မြင်တာကိုတစ်ခုတည်းလို့ခံယူတဲ့နေ့အောင်မြင်တဲ့နေ့ပဲနော်ဆရုမုန်းတဲ့ရန်သူနဲ့ရှစ်တဲ့မိတ်ဆွေကိုတဦးတည်းလို့မြင်နိုင်တဲ့နေ့ဒီဆရုအောင်မြင်တဲ့နေ့ပဲအဲ့ဒါလောကကြီးမှာအောင်နိုင်တဲ့နေ့ဆိုတာအခုစရုပ်ပဆန့်ရှိခြင်းမရှိခြင်းချမ်းသာခြင်းဆင်းရဲခြင်းအတူတူပဲလောကမှာရှင်သန်နေထိုင်ခြင်းပါလားလို့ခံယူတဲ့နေ့အောင်မြင်တဲ့နေ့ပဲဘယ်ရောက်မှကိုမတုံ့လှုပ်တော့ဆရာမြင်းတိုင်းပြောတယ်လောကကြီးမှာမတုံ့မလှုပ်လှုပ်လှုပ်နိုင်မှုတော့အဲ့ဒီမြင်လိုအပ်တယ်အဲ့ဒီမြင်ရှိရင်ဆရာအလုံးပြီးပြီနော်အားလုံးကငွေကြေးသူ့ဟာနဲ့သူပဆန့်ဝင်လာမယ်ထွက်လာမယ်ဟုတ်ပြီနော်ဝင်လာမယ်ငွေထွက်သွားမယ်ငွေကိုပဆန့်မှမဟုတ်တာနော်ဆိုလိုချင်လောကမှာသုံးယုံတက်တက်လေးပဲဒါလေးကိုစရုပ်ပေါ်ပါပါစီမံသွားယုံမယ်အများကြီးကောင်းပရက်ရှာမှာလေးနေဆရာမလို့ဆရာတို့အဲ့လိုပဲဆိုတော့အဖြစ်အားလုံးကိုအားပေးတယ်။ဒါကြောင့်ဒီနေ့အားလုံးအဖြစ်ဘယ်သူမှအဆင်မပြေဘူးဒီကလာနော်အဆင်ပြေနေတဲ့သူဆိုတာဒါတကယ်ပြောတာဟိုဆိုတော့လောကကြီးရဲ့အမှန်တရားကိုမမြင်နိုင်တာလောကကြီးမှာအဆင်ပြေနေတဲ့သူဒီကလာမှာပြောရင်တော့တေချာတယ်အဲ့ဒါလောကမှာ wrong view လို့ပါနော်အယူဝါဒမှားသွားပြီအဆင်မပြေတော့မပြေဘူးလို့ပဲဆိုတော့အရှိတရားဖြစ်မြင်ရ။ Okay အဲ့တော့ဘာကြောင့်အဆင်မပြေလဲလို့ပြန်လေ့လာကြည့်ကြမယ်ဆိုရင်အဆင်မပြေကြောင်းဘာကြောင့်လဲတချို့အဆင်မပြေတာဒီ magnetic power အနှုတ်ဘက်ကိုရောက်နေတယ်နော်ဆရာဒီမှာအနှုတ်ဘက်လေးပြတာမဂနက်ပါဝါအနှုတ်ဘက်ကိုပြထားရင် तू ဘာလုပ်လဲဝေးစင်အချိန်ဖြုံးနေမှာဥမာစိတ်တက်ကြမယ်အဲလောကကြီးနဲ့ပတ်သက်ပြီးတခြားတူကိုအပြည့်မြင်နေမယ်ငါတို့အခွင့်အရေးမရှိဘူးလို့တွေးမယ်အဲ့ဒါဝေးစင်ပဲဝေးစင်လုံနေကိုယ့်ရဲ့မဂနက်ပါဝါဒီအနှုတ်ဘက်ရောက်သွားတယ်အဲ့ဒီမှာအဲ့ဒီအစင်မပြေမှုတွေရဲ့ဂျားထဲမှာမှာခဲငါတို့ရသက်လောက်တော့လုတ်ပြန်လုံးမယ်အဲ့လုတ်ကြည့်မယ်ဟေ့စူးစမ်းကြည့်မယ်ဟေ့အဲ့ဒီဘက်ကိုပြန်ပြီးတော့မဂနက်ပါဝါအပေါင်းဘက်ကိုပြန်သွားတဲ့ तू က working အလုတ်တွေပြန်လုပ်လို့ရตัวเนี่ยตัวลุบตะหลอกတော့ยะสรุปโลกมาเสี่ยมาอี้อ่ะပြောထားတာရှိတယ်ยาตะหลอกမလုံးเนี่ยลุบตะหลอกมายะเนาะတချို့อ่ะยาตะหลอกလုံးနေရင်လို့ရှင်ကိုยาตะหลอกလေးပဲပေါ့ပေါ့ပါပါအထုံးမှာမဟုတ်လုံးตะหลอกสรุปโลกอี้อ่ะยะပိုင်ဝင်ရှိတယ်ဒါကြောင့်အရေးကြီးတာဝင်းစင်မဂနက်ပါဝါဘက်ကိုสรุปอ่ะဓာတ်တွေမကူပဲ ਨੇ ပေါ့စတစ်မဂနက်ပါဝါဘက်ကိုสรุปအားဖြင့်ဘာလုပ်ရမလဲဆိုလို့ရှင်ခုနကပြောတဲ့ working နေကျူးစားနေနောက်တစ်ခုอ่ะအရေးကြီးတယ်လူတွေကအဆင်မပြေဘူးမပြေဘူးဘာကြောင့်အဆင်မပြေလဲလို့ပြောရင်နော်လူများစုစရုပ်အစင်မပြေရတဲ့အကြောင်းတရားကအတုံးများအဖြုံးများ
ဒါနိုင်ငံမှာတော်တော်များများရှိတယ်သက်ဆန်လေးရရင်သုံးဖို့စမ်းတာသူကဆိုတော့လူတိုင်းကသုံးတာကလူတိုင်းလူညံလဲသုံးတတ်တယ်ဘာမှပညာမတက်တဲ့သူတွေပတ်စံသုံးတတ်တယ်ဒါပေမဲ့ပတ်စံရှာတဲ့ပညာကြတော့လူတော်တွေပဲရှာတယ်တော်တဲ့သူတွေထဲမှာနေရဒါကြောင့်ကိုယ့်ရဲ့ magnetic power တန်လိုက်ဓာတ်တည် positive ဘက်ကိုသွား positive ဘက်မှာပတ်စံရှာတဲ့ဘက်မှာနေရအိမ်မှာပတ်စံရှာနိုင်တဲ့သူဖြစ်ရသုံးနိုင်တဲ့သူကတော့ဟိုကလေးလေးတောင်မှသုံးတတ်တယ်လူညံဖြစ်သွားတယ်တော့သုံးတဲ့ဘက်မှာမနေနဲ့ရှာနိုင်တဲ့ဘက်မှာနေရအဲ့ဒါမှလူတော့ဟုတ်ပြီနော်ဆိုတော့လူညံ့နေရတော့ဆရုအားဖြင့်ပတ်စံလို့သုံးတတ်တယ်ဖြုံးတတ်တယ်ဆိုလိုချင်တာအဲ့ဒါကညံ့တဲ့သူတွေအားလုံးလုတ်တဲ့အလုပ် expand သုံးတဲ့အလုပ်ကတကယ်လူတော်တွေလူတော်တွေကဘာလုပ် income ကိုရှာတတ်ပတ်စံတွေတိုးပေါင်းအောင်လုတ်တတ်အဲ့တော့ကိုကဘာလဲဆိုကိုရဲ့ magnetic power ကြီးတဲ့ဘက်ကိုလိုက်ရမယ်ဒါမှကိုကတော့ income ရှာနိုင်ရမယ်မိသားစုဦးဆောင်နိုင်ရမယ်တာဝန်ယူနိုင်စွမ်းရှိရမယ်ဒါမျိုးဆိုလိုတာရှိရနောက်တစ်ခုဥပမာဆရာဘာလေးနဲ့ဥပမာပေးမလဲဆိုရင် magnetic power minus ဘက်ကိုရောက်သွားတဲ့ဒစီဥပမာဒီကိုမေကာလာမှာတေးတယ်ဆိုတာရိုးရိုးမသိရောရခန့်ရှင်သေးတယ်အဲ့ဒါ disease များတဲ့သူသေးတာပဲဒါပေမဲ့ကွန်ဘစ်မှာမသိဘူး magnetic power ကြီးတယ်ကျမ်းမာနေတဲ့သူကကွန်ဘစ်ဘလောက်ကူကူသူကမသိဘူးဘာကြောင့်လဲသူ့မှာ power positive power တွေရှိနေတယ်အဲ့တော့ဆိုတဲ့သဘောကကွန်ဘစ်ယောဂဘုဥပမာပဲကိုယ်ထဲကိုဝင်လာတယ်ယောဂအခန့်ရှင်သေးမှာပဲဒါပေမဲ့ကျမ်းမာရေးကောင်းနေမသိဘူးအရင်တည်းကအိမ်မီသားစုကအဆင်မပြေဘူးစီးပွားရေးကအရင်တည်းကခက်ရိုင်ရိုင်ခက်ရဲရဲဆိုရင်ဒီကာလမှာဆက်လို့အားဖြင့်ရှုံးပါပဲဒီကာလမှာတစ်ခါရောက်မှာအဲ့တော့အရင်တည်းကကို့မှာယောဂခံနေယောဂခံနေရှိနေတဲ့စီးပွားရေးလုပ်ငန်းဖြစ်နေတယ်ယောဂခံများနေတဲ့မိသားစုဖြစ်နေတယ်အဲ့ဒါကိုပြင်ရမှာပတ်ဝန်းကျင်မပြင်နဲ့ကိုယ့်ရဲ့ယောဂခံကိုရင်ကူအောင်အဲ့ဒီယောဂခံကိုမကူဘဲနဲ့ဆက်လို့ပလိုင်းပေါင်းနဲ့ဖောက်ောက်ပဲဖြစ်ဒါငွေကြီးရဲ့ဆက်လို့အမြင်ပဲအဲ့ကြောင့်မိသားစုတွေမှာယောဂခံနေစီးပွားရေးယောဂခံရှင်ကူကြောက်အဲ့ဒါဆိုအားလုံးဝိုင်းကူမှရမယ်နော်အဖြစ်ပြောမနေနဲ့ကိုမိသားစုမှာတချို့ကလည်းဆရုအားဖြင့်ရှိတယ်မိသားစုအဆင်မပြေရင်အိမ်မှာကိုတိတ်မနေခြင်းတော့အဆင်မမပြေတာအဲ့ဒါရှင်းရမှာကိုကအဆင်ပြေအောင်ရှင်းနိုင်တဲ့နေအားလုံးကပြီးသွားလိုက်ဒီပတ်စံကြောင့်ဆရုအားဖြင့်လောကကြီးမှာလူသားချင်းချင်းပြဿနာမဖြစ်စေနဲ့ဒါကြောင့်ရေးကြည့်တာတော့ရအောင်ရှင်းရမယ်ဒါကြောင့်ဆရာတော့ဒီနေ့အားလုံးကိုပြောချင်တာလူတိုင်းလူတိုင်းလူတိုင်း magnetic power ကြီးတဲ့ဘက်ကိုတန်လိုက်ဓာတ်ကလိုက်မှာပဲအဲ့တော့ magnetic power သာကြီးအောင်လုပ်ကြအဲ့ဒါလေးပဲဆရာတော်အားလုံးကိုဒီနေ့အားလုံးကိုမျှဝေအပ်ပေးခြင်းနော်ဖြစ်အောင်လုပ်နော်ဆိုလိုချင်တာဒီမှာရှိတဲ့ဆရာတော်အားလုံးပိဋကတ်တွေအားလုံးပတ်စံဆိုတာလူတွေဖန်တီးထားပတ်စံကိုမဖန်တီးစေနဲ့ချုံသွားလိမ့်မယ်လောကကြီးမှာနော်တရားဒီနေ့ရေးကြည့်တာလူတိုင်းလူတိုင်းငွေချင်းနဲ့ပတ်သက်ပြီးတော့ရအောင်ဖန်တီးကြပတ်စံဆိုတာလူသားတွေအားလုံးဖန်တီးတာပတ်စံတွေကလူသားတွေဖန်တီးနေတော်တော်ညံ့သွားလိမ့်အဆင်မပြေဘူးဖြစ်သွားလိမ့်နော်တရားရေးကြည့်တာလူတိုင်းလူတိုင်းကြိုးစားကြငွေချင်းနဲ့ပတ်သက်ပြီးတော့ပညာတွေရအောင်သင်လေ့လာကြဒါကြောင့်ဆရာတော်ဒီနေ့အကောင်းဆုံးမျှဝေပေးမယ်အဲ့ဒါလေ့လာဖို့ပဲဆရာတော်ဒီနေ့အားလုံးကိုအားပေးခြင်း။ Okay နောက်နံပါတ်3 point ။ဟုတ်ပြီနော်။အဲ့တော့ဆရုအားဖြင့် Okay ရပြီ။ငွေချင်းနဲ့ပတ်သက်ပြီးတော့ဆရုအားဖြင့်ဒီလိုရပြီဆိုရင်ဒီ law ကိုနားလည်ရ။ငွေချင်းနဲ့ပတ်သက်ပြီးတော့ဆရုအားဖြင့်ဥပဒေသဆိုတာရှိပါတယ်။ငွေချင်းဥပဒေသတွေရှိတယ်။နော်။ငွေချင်းဥပဒေသတွေဆိုတာဆရုအားဖြင့်ရှိတယ်။ The true nature nation of money ပတ်စံဥပဒေသဆိုတာရှိတယ်။ဆရာစင်ကူမှာလည်းတန်းကျွတ်တဲ့တဏ္ဍတစ်ခုပါ။ကိုယ်တိုင်အတွေ့အကြုံရလဲဒီအမေရဆိုင်ကို1 million 300,000ကြံပိုးဖြစ်တဲ့အထိဆရာအများကြီးဥဆောင်ပြီးတော့ငွေကြေးတွေအများကြီးရှာဖွေပေးခဲ့တယ်။ကိုတွေ့ရောစာတွေ့ရောဆရာမအများကြီးရှိတယ်။ဆရာမဟာဘွဲ့တွေလည်းတက်ထားတယ်။အဲ့တော့ကိုတွေ့စာတွေ့များဆိုအတွေ့အကြုံရဆရာတို့လောကကြီးတဲ့ဆရာလေ့လာပြီးသထေးကြီးတွေနဲ့လည်းဆရာတွေ့ဘူးတဲ့။ဆရာပေါင်းတဲ့တချို့ငွေချင်းတွေဒီတန်းကျော်သထေးတွေများတယ်။ Okay တို့နဲ့အားလုံးတွေ့ရင်တစ်ခုပဲဥပဒေသားတစ်ခုပဲတွေ့ရတယ်။အဲ့ဒါအတူတူပဲလောကကြီးမှာ The more you get the more you get the more kit the more cat have two nature လောကရဲ့ငွေကြေးအမှန်တရားပဲမှတ်ထားနော်ပတ်စံများများရခြင်း the more kit ဘလောက်ကိုများများပေးမလဲအဲ့ဒီပုံမှာမူတည်တယ်အလောက်ကင်ခွန်လန်းများများပေးတဲ့သူသည်တထေးကြီးဖြစ်မှာပဲအလောက်ကင်ခွန်လန်းနေပေးထားတယ်ဝန်ဆောင်မှုတွေများများပေးနိုင်တဲ့ကုမ္ပဏီဖြစ်လို့ तू ကပတ်စံတွေပို့ဝင်လာတယ်ဒါကြောင့် तू တထေးဖြစ်တယ်ပေးလို့ရလားလောကကြီးရဲ့သဘောပေးမှရဆရာတွေသည်တပည့်တွေထက်ပို့တော်တယ်ဘာကြောင့်လဲပညာပေးနေတဲ့အတွက်သူတို့ပို့ရနေဒါကြောင့်သူတို့အားလုံးကလူလူချင်းတူတူသူကဆရာပို့ဖြစ်နေပေးတဲ့သူပို့ရ The more kit the more cat အဲ့တော့ဒီနေ့ကစပြီးတော့သူတို့အားလုံး get လူချင်းစတာပြီးတော့အဲ့ဒါနေရာမှာပဲနော်ဆရာအဲ့ဒါမျိုးလုပ်လို့မရမရဘူးအဲ့ဒါလုံးဝ true nature တဘာဝနေရာမှာဆရာသင်တာမဟုတ်အဲ့ဒါတဘာဝအမှန်တရားပဲပတ်စံများများပေးနိုင်တဲ့သူအလောက်ကိုင်းခွန်လန်းတွေပေးနိုင်တယ်ဝန်ဆောင်မှုတွေများများပေးနိုင်တယ်အဲ့လိုကပတ်စံရှိသွားတာနော်နောက်တစ်ခုက the more rich ဆောင်းသားမှုများများလုပ်တဲ့သူ the more rich ချမ်းသာမှုများများဖြစ်တယ်အဲ့ဒါမှန်တရားပဲဆရာတငယ်ချင်းတွေအများနဲ့ဆောင်းသားနေကြတယ်ဆရာတွေ့ဘူးတဲ့တထေးကြီးတွေအလုံးနဲ့လက်နဲ့မပြတ်ကိုဆောင်းသားနေကြ the more rich
ကမ္ဘာမှာရှိတဲ့ဂျမားတို့ပုံကူမျိုးတွေစွန်းစားနေဆရာတို့ဆုံးထိတဲ့သမားတွေဆရာ၃လ၅နဲ့အများနဲ့စွန်းစားလုပ်လုပ်ကြင်ကြမစွန်းစားမဲနဲ့မရဒါကြောင့် the more rich the more rich နော် the more get the more get ဆိုတော့ true nature ပါဒါကြောင့်ဒီနေ့ဆရာတို့အားလုံးကိုအားပေးလိုက်ရှင်တော့လူတိုင်းလူတိုင်းကြောင်းအားချမ်းသာခြင်းဒီနေ့အစပြီးတော့ပေးပါအလောက်ကိုင်ခွန်လန်းနေဖန်တီးပေးတဲ့သူဖြစ်ဖို့လိုအပ်တယ်မြန်မာနိုင်ငံမှာအခုအလောက်ကိုင်နေမရှိကြမရှိတဲ့အတွက်နိုင်ငံခြားကိုတရှုပ်ထွက်နေရစိတ်ဓာတ်တွေကြပြီးတော့ဘာလို့လို့လောအမှန်မသိမိသားစုတွေအဆင်မပြေကြအောင်အဲ့တော့အဲ့ဒါတွေကိုကက်တင်ပေးခြင်းစုံထွန်းတဲ့သမားတွေဖြစ်အောင်လုပ်ကြအလုတ်ပေးနိုင်တဲ့သူဖြစ်အောင်လုပ်ပါကိုယ့်အတွက်အဆင်ပြေနေပြီဆိုပြီးတော့စရုပ်တာယာမနေနဲ့ခြေနဲ့မနေနဲ့နော်လူတွေကိုအလုတ်ပေးနိုင်တဲ့သူဖြစ်မှစရုပ်နိုင်ငံပြန်ပြီးတော့တူတက်မယ်ထူထောင်ပြီးပြန်လုပ်လို့ရဒါကြောင့်အလုတ်ပေးနိုင်တဲ့သူတွေဆရာမျှော်လင့်တယ်စွန်သားရတဲ့တတိရှိတဲ့သူတွေမျှော်လင့်တယ်တတိရှိဖို့လိုအပ်တယ်ဆိုလိုကြတယ်။အော်ဒီနေ့ရေးကြည့်တာတော့လူတိုင်းဆရာတော့ဒီနေ့အားလုံးကိုအားပေးချင်တာ။စီဝါရေးခေါင်းဆောင်ချမဲ့တူတူတယောက်ချင်းစီအားလုံးအခုဆရာပြောတဲ့ the true nature မမိပါနဲ့။အဲ့ဒါလောကမှန်တရားပဲ။ဘောလုံးတစ်လုံးကပြစ်ပေါက်တဲ့ပုံမူတည်ပြီးတော့ကိုယ့်စီပြန်လာတယ်။နော်။ဘလောက်ပြန်လာတယ်လဲကိုလိုချင်ကိုကပြစ်ပေါက်တဲ့အားဒီကိုကအေးကြည့်တယ်။တစ်နေယူတန်ကလောပဲ။မပြစ်ပေါက်ဖဲနဲ့တော့ကိုယ့်စီပြန်မလာ။ customer တွေကိုဝန်ဆောင်မှုမပေးဘဲနဲ့တော့အောင်မြင်တဲ့စီဝါရေးခေါင်းဆောင်မဖြစ်ဘူး။ဆိုလိုချင်တာဒါကြောင့်ဆရုပ်ပညာမပေးဘဲနဲ့တော့အောင်မြင်တဲ့ဆရာခေါင်းတယောက်လည်းမဖြစ်ဘူးပေးနေမှရဒါကြောင့်တတ်နိုင်သမျှပေးပါဒါလေးရောဆရုပ်ဒီနေ့အားလုံးသောနာကခေါင်းဆောင်နေအားလုံးနဲ့ပတ်သက်ပြီးတော့ the law နော်ဥပဒေသားလေးတစ်ခုကိုဆရာအားလုံးကဒါမျှဝေပြီးတော့ဒါလေးကိုအားပေးပါအသက်သလုံးစာမှတ်ထားချက်အောင်မြင်ဖို့တိုးတက်ဖို့အတွက်အဲ့ဒါလေးဆရာပေးခြင်းဒါလေးတစ်ခု okay နောက်တစ်ချက်နော်ဆရာဒီနေ့အရေးကြီးတဲ့အတွက်ဖြည်းဖြည်းချင်းစီနဲ့အားလုံးခေါင်းထဲကိုရအောင်ပို့ပြီးတော့မှဆရုပ်အဖြစ်အဆွေးနွေးပြီးတော့တင်မြပေးသွားရအောင်လည်းလုပ်ပေးမယ်နော်ဆရုပ်အားလုံးကြိုးစားချက်ကျူးစားကြဖြစ်အောင်လုပ်နော်ဆိုလိုချင်တာပတ်စံနေကြောင်းအညံ့မခံနဲ့နော်ပတ်စံဆိုတော့လောကလူသားတွေအားလုံးဖန်တီးထားတာနော်ပတ်စံအောက်ကိုအညံ့ခံလို့မရအောင်နော်ဘယ်တော့မှပတ်စံဟိုကြောင်းအချုံသမားဖြစ်အောင်မလုပ်နဲ့ရအောင်ရှာမယ်နော်ရအောင်ရှာကြအဲ့တော့ finance in crisis အခြေတဲ့ကာလမှာပတ်စံဘယ်လိုရှာကြမလဲ rule 3ခုရှိတယ် rule 3ခုရှိတယ်မှတ်ထားမယ်နော်နော်စီမင်းဥပဒေသား3ချက်ရှိတယ်အခြေတဲ့ကာလကိုစရုပ်အားလုံးဒီကာလမှာနိုင်နိုင်နေနေကြော်ဖြတ်ရှင်လဲဆိုရင်ဥပဒေသား3ရက်ရှိနံပါတ် rule 1မှတ်မယ် risk စွန်သားနေရဘယ်အောင်မသေးကြဘူးမသေးကြတဲ့အချိန်မှာအကောင်းဆုံးစွန်သားတဲ့သူကအောင်မြင်ပါပဲစွန်သားပါဘယ်သူမှမသေးကြဘူးဆရာလည်းမသေးကြတဲ့ကြားထဲကစွန်သားနေတာနော်အရင်တစ်ပတ်တော့ဆရုပ်အရင်နှစ်ပတ်တော့ဘွယ်နှင်းတယ်ပြေးတယ်စွန်သားပြီးတော့ပြေးရတာသေချာလို့လှုပ်လှုပ်ခဲ့တာမသေးကြတဲ့အရာတွေကဆရုပ်အားဖြင့်ကိုလှုပ်နိုင်တလားလေးလောက်ရတယောင်ရေးကြည့်တော့ risk စွန်သားဖို့လိုအပ်တယ်တယောင်စွန်သားကြဆရုပ်တူတူရောင်ချင်းစီအားလုံးစွန်သားမှရတယောက်အားပေးတာဆရာဆရာအမြဲတမ်းအပါဝါလုပ်ပေးနေတာဘာကြောင့်လဲအဲစွန်သားရတဲ့တက်တိထွက်လာစွန်သားကြနော်ရှုံးနေရခင်ထဲကရှုံးနေပြီးသားဘောရပဲရှုံးစရာမှမရှိတော့တာဒီထက်ရှုံးစရာလည်းမရှိတော့နော်ဇီရိုးပြန်ဖြစ်သွားလဲရခင်နေရာကိုပြန်ထိုင်နေလို့ရအောင်မြင်အမျက်ပဲလေနော်အမျက်နဲ့အရင်နှစ်ခုပဲရှိတယ်ဘာမှမလုပ်ထားလဲရှုံးနေမဲ့အတူတူတော့စွန်သားကြည့်လိုက်အဲ့ဒါတက်တော့နည်းနည်းသားမှာပဲဆရာတော့ပြောရတယ်နောက်တစ်ယောက်ဒီနေ့ရေးကြည့်တာရစ်စွန်သားမှရမစွန်သားလို့ကိုမြင်ရနော်တစ်ဒါကြောင့်စွန်သားကြပါနှစ်က rule number 2 reduce ချော့ချာမလိုအပ်တဲ့ဟာတွေမှန်သမျှချော့ချာအိမ်မှာအပိုတွေကိုသိပ်မထားနဲ့နော်ဖြစ်နိုင်လူပိုရှိရင်တော့မှတစ်ခါတည်းအိမ်ပေါ်ကနေတစ်ခါတည်းစဉ်ခိုင်းနားအေးတယ်လားနော်အဲတစ်ခါတည်းအဲ့ဒါအေးတာပဲနော်လူပိုတွေတော့သိပ်မထားခြင်းအဲဒီကာလမှာအပိုတွေဘာမှလုပ်လို့မရအပိုတွေပစ္စည်းမှန်သမျှအကုန်ချော့ချာနော်အပိုပစ္စည်းတွေမှန်သမျှအပိုပစ္စည်းကိုအိမ်မှာမထားတာကောင်းတယ်ဘာမှမဟုတ်ဆက်လို့လေးယုံတက်တက်စီမံတာတော့ခတ်သေးတယ်အပိုပစ္စည်းတွေမှန်တယ်မြတ်ဒါကြောင့်မလိုအပ်တဲ့အရာမှန်တယ်မြတ်ရှော့ရှော့မလိုအပ်တဲ့အသုံးဆောင်တွေအသုံးဆွဲတွေမှန်တယ်မြတ်လုံးဝရှော့ရှော့ဘာမှမလုပ်နဲ့ထမင်းလဲတော်ပြီပေါ့ဒီကာလမှာဟိုမှာငက်နေတဲ့သူတွေအများကြီးပဲတော်ရုံတန်ရုံစားနိုင်ကျင်းနေပြီတော်ပြီအရင်ရောက်တော့စရုပ်အားဖြင့်လုံးဝမကြည့်တော့နဲ့အဲ့ဒါရှော့ရှော့ကြီးဆိုရကြီးအကောင်းဆုံးဒီကာလမှာဆရာလဲ90ရံကလုံးကြော်လောက်ရှော့ရှော့ပြီးပြီဆရာရဲ့လုပ်ငန်းရင်းနှီးမြှုပ်နှံမှုအားလုံးဟုတ်ပြီနော်ဆလိုချင်တာအားလုံးကိုဆလိုအားဖြင့်တော်တော်များများဆရာအားဖြင့်ချော့ချပြီးသွားပြီ။အဲတော့ဒါလေးနဲ့ဆရာအားလုံးကိုဒါအဲဒုတိယတစ်ချက်တည်းချော့ချကြဖို့ဆလိုအားဖြင့်ဒါလေးကိုဆလိုအားဖြင့်အားပေးပါချော့ချပါတတ်နိုင်မြင်မလိုအပ်တဲ့အရာတွေချော့ချဒါဆရာနောက်ပိုင်းမှာအားပေးမယ်နော်ဘယ်လိုချော့ချလို့ရမလဲဆိုတာလေးအားပေးမယ်။ Okay ဒါလေးနဲ့ဆလိုအားပေးတယ်။နောက်ဆုံးရေးကြည့်တဲ့တစ်ချက်ပြောမယ်။ Rule number 3 reform ဒီပါတော့ကောင်းကြီးလုံးမှာရအောင်ကြိုက်တော့လေနော်တယောက်ချင်းစီတူးချင်းစီအားလုံးအဖွဲ့အစည်းတွေအားလုံးပြန်လေထူထောင်ရေးလုပ်ဖို့လိုအပ်တယ်မထူထောင်မင်းနဲ့မရပတ်စံပုံစံတွေပြန်ထူထောင် financial strategy တွေပြန်ထူထောင် income model တွေပြန်ထူထောင် family business ပုံစံတွေ family income နေရာစပြန်ထူထောင်မှရမထူထောင်လို့မရ reform ပြန်လုပ်ကြပတ်စံဝင်ငွေအခုဘလောက်ချော့ချမယ်ဟဲ့ဘလောက်တော့တိုးချကြ
ဘလို့ပုံစံနဲ့ပူတိုးမယ်ဘလို့နဲ့ပူကျိုးစားချအဲ့လိုပြိုင်းသူမိသားစုတွေလည်းအလုပ်လုပ်မှရမယ်နော်ပြိုင်းသူမိသားစုတွေကစအကုန်အလုပ်ပြန်လုပ်မှရတူးယူတူးချင်းစီပတ်စံရှာနိုင်တဲ့သူမှန်သမျှပတ်စံရှာကြမှရထိုင်နေလို့မရတော့ဘူးနော်ဆရာတို့ဒုက္ခတွေတော်တော်ရောက်သွားပြီအဲ့ဒီတော့အလုပ်တွေပြန်မလုပ်လို့ကိုမရတော့ဒါကြောင့်ဒီနေ့ရေးကြည့်တာတော့ reform rule number 3 ရာ reform ဒါကြောင့်ဆရာတို့ဒီနေ့အားလုံးပြောချင်တာ rule 3ခုရှိပါတယ် rule number 1 risk စွန်သားကြဆုံးသားကြဒီထက်ရှုံးစရာမရှိဘူးရှုံးလည်းပဲရခင်နေရာပြန်ထိုင်လိုက်ရှုံးသမားအတူတူပဲတော့ဒါပေမဲ့မြက်သွားရင်ကိုကွားအတွက်အမြက်ပဲ rule number 1ဆုံးသားပါ risk လုပ်ပါ rule number 2မလိုအပ်တာတွေမှန်သမျှ short ချပါနော်ဆရာလည်းတနေ့တော်တော်များများ short ချပြီးသွားပြီ85လောက်တော့ဆရာတို့တော်တော်များများ short ချပြီးပြီမလိုအပ်တာတွေမှန်သမျှမလုပ်တော့ short ချပြီးပြီ short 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 နော် reduce လုပ် rule number 2 reduce လုပ်ပါ rule number 3 reform business model တွေပြန်ဖျားဆရာ2020ပလန်ဆွဲပြီးပြီအမေရဆိုင်တွက်ဆွဲပြီးပြီကိုကြီးကိုတာဘယ်လိုသွားမလဲဆွဲပြီးပြီ reform လုပ်ပြီးပြီမိသားစုပုံစံနဲ့အကုန် reform လုပ်ပေးထားပြီးပြီ okay ဆိုတော့တော့လူတိုင်းဒီလိုလေးဆိုတော့အဖြစ်ပြန်ကြိုးစားချဖို့ဒီနေ့အားလုံးကိုအားပေးတယ်လုပ်နိုင်လားအားလုံးဒါမလုပ်နိုင်ဘူးလားဒီသုံးချက်ကိုဆရာမေးကြည့်အောင်မှာဒါအားလုံးနော်ဆရာတော့ရှေ့ကနေဟိုအားတက်တရောပြောနေတာအားလုံးလုပ်နိုင်ရင်လားကြိုးစားနော်ဆရာအားလုံးဒုတိယချင်းစီအားလုံးကြိုးစားချလုပ်နိုင်တယ်လုပ်နိုင်တယ်ငွေကြေးအောက်ကိုလုံးဝအရှုံးမပေးနဲ့နော်ပတ်စံဆိုတာလူသားတွေအားလုံးဖန်တီးတာဘာမှအရှုံးပေးနေစရာမလိုငွေကြေးနဲ့ပတ်သက်ပြီးတော့အားလုံးပြန်နှုတ်ထားချက်ဆရာအဖြစ်ကြိုးစားမှရဒါလေးနဲ့ဆရာအားလုံးကိုဒါအားပေးပါဒါလေးတစ်ခုကြိုးစားဆရာအားပေးနိုင်တဲ့အားလုံးအားပေးရှိတယ်နော်ဆရာတဦးအနေနဲ့အားပေးနိုင်တာပညာနဲ့ခွန်အားဒါပဲရှိတယ်ဒါဆရာလောက်ကဒီကလာမှာဒါပဲပတ်ဆိုင်ရှိတာမရှိတာဆရာလုံးဝစိတ်ဝင်စားနော်ဆရာသင်တဲ့ကုဒါဒီနေ့တည်င်းကောင်းတွေပေးမယ်အားလုံးယူနိုင်တဲ့သူတွေယူကြဆရာလှုပ်ဖို့အစင်သင့်မယ်နော်လှုပ်ဖို့အစင်သင့်မယ်ဒီနေ့ကြေညာမယ်ဒါလေးလှုပ်ပေးမယ်ဆိုတာကြေညာမယ်โอเคနောက်တစ်ခုအရေးကြီးတာအဲ့တော့အောင်မြင်တွေ့တတ်ကြတယ်ဒါဆယ်လို့စင်ကူနိုင်ငံမှာသွားပြီးတော့တန်းကြွတထေးတွေတင်တော့တင်ပြလိုက်တဲ့ point တွေပဲဒါလေးနည်းနည်းပြောမယ် poor and rich ဘာကွာလဲချမ်းသာတဲ့သူနဲ့ဆင်းရဲတဲ့သူဘာကွာလဲတဲ့အဲ့ဒါလေးဆရာအလုံးအမှတ်ထားနော်ချမ်းသာတဲ့သူဆင်းရဲတဲ့သူကဘာကွာလဲဆိုအဲ့ပတ်စံပေါ်မှာဘယ်လိုမြင်တယ်လဲကိုကွာပတ်စံကိုမြင်တဲ့အမြင်ကွာတယ်ပတ်စံဘယ်လိုမြင်လဲဆိုရင် poor ဆင်းရဲတဲ့သူကကြတော့ money make youသူကပတ်စံသူ့ကိုပြန်လုပ်နေတဲ့အတွက်ဆင်းရဲနေတယ်။အဲ့ပတ်စံကပဲသူ့ကိုတဘောလုံးပြုတ်လို့သွား။ဥပမာတချို့5သိန်းရတယ်။တချို့10သိန်းရတယ်။အဲ့ရနေကိုရုံးမထွက်နိုင်တော့ပတ်စံတဘောလုံးသူ့ကို3သိန်း4သိန်း5သိန်း10သိန်းနဲ့ရက်တန်သွား။တချို့ဘဝတွေ10သိန်းနဲ့ပြီးသွားတယ်။တချို့ဘဝတွေသိန်း100လောက်နဲ့ပြီးသွားတယ်။ပတ်စံနဲ့ limitation လောက်သွားတယ်။အဲ့လူကတစ်သလုံးဆင်းရဲမှာ။ဒါပေမဲ့ချမ်းသာတဲ့သူကကြတော့ဘာလုပ် You might money တဲ့ပတ်စံကိုကိုဖန်တီးနိုင်သမျှဖန်တီးရ။ရှားနိုင်သမျှရှားသွားတယ်။ကဲဒီကာလမှာတော့ငါတို့သိန်း100နဲ့မလောက်ဘူးဟဲ့။ဘလောက်ရှာမလဲ300ရှာရှာနိုင်အောင်ကြိုးစား you make money ပဲပတ်စံအောင်ကိုကဖန်တီးမဲ့သူဖြစ်ရအဲ့တော့မှရှမ်းသာတယ်တဲ့တကယ်ဆရာဒီကာလမှာကိုရင်တော့ကတော့ဆရာဆရာကြီးတွေပြောဘူးတဲ့အလုတ်ထွက်ဆိုပြီးတော့ပြောတာเนาะကြိုးစားချတကယ်တော့ဆရုပ်တကယ်တော့မှန်းတယ်ဝန်ထမ်းဘဝနဲ့လုပ်နေ limitation ပဲရစွန့်စွန့်စားစားမလုပ်ဖဲနဲ့တော့ပတ်စံ300 1000ထိတော့ရှာလို့မရเนาะအဲ့တော့ဒီကာလမှာအလုတ်ကလည်းထွက်ဆရာမလို့ပါဘူးအကုန်လုံးကလည်းအလုတ်တွေကပြုတ်နေပြီဆိုတော့အလုတ်တွေလည်းနားထားပြီဆိုတော့เนาะအဲ့ဒါအခွင့်အလမ်းပဲအရင်တော့ကမှစဉ်းစားနေရအောင်ပဲနော်စဉ်းစားနေမှအလုပ်တွေပါနေနားဖို့ပါဖို့အဆင်ပြေပါမလားအခုကတော့အားလုံးကိုကစဉ်းစားနေစရာမလိုဆုံးဖြတ်စရာလည်းမလိုလောက်ကကြီးကသူ့ဟာနဲ့သူကိုအတွက်ကိုပါပြီးသားနော်အဲ့တော့စွန့်စွန့်စားစားနေ you make money တဲ့ပတ်စံအောင်ကိုရှာနိုင်သမျှရှာနိုင်တဲ့သူထဲမှာပိုင်အဲ့ဒါချမ်းသာလာလိမ့်အဲ့ဒါပဲကိုဘလို့စရုပ်ဖန်တီးစူးစမ်းနေတယ်အဲ့ဒီပေါ်မှာမူတည်တယ်နောက်တစ်ချက်ရေးကြည့်တာကချမ်းသာခြင်း spending after saving စုပြီးမှသုံးတယ်အခုကတော့ပြောင်းပြန်ဖြစ်နေတယ်သုံးပြီးမှစုတယ်saving after spending after spending သုံးပြီးတော့မှစုတော့တပြားမှကိုမကြက်မဟုတ်ဆရုစုဘလောက်စုအောင်ဘလောက်ရင်းနှီးမြှုပ်နှံမှုထည့်အောင်ဆရာဘွားမှာ3 4 5နှစ်လုံးဝအသုံးစိတ်မရှိဘူးနော်ရှိရှိသမျှ MES ဆိုင် MES ဆိုင် MES ဆိုင်ကိုကြီးမားတစ်ထက်ကြီးမောင်းထူထောင်ကြိုးပမ်းခဲ့နော်အဲ့ဒီအတွက်ပဲဆရာလှုပ်လှုပ်ခဲ့နေမားညာမနာအဲ့ဒီအတွက်ပဲလှုပ်လှုပ် spending ကိုကအဲ့ဒီရာပေါ်မှာပဲဆရုကချိုးချိုးချန်ချန်နဲ့အဲ့ဒီအလုပ်ကိုအမြဲတမ်းလုပ်ခဲ့အဲ့တော့ဆိုရတဲ့သဘောကလုပ်ငန်းကြီးလာလိမ့်ကိုဘွားအတွက်ငွေကြီးတွေတိုးတက်လာလိမ့်မယ်ဒါကြောင့်ဒီလိုမျိုးဆရုအဖြစ်ကြိုးစားကြเนาะအဲ့တော့ spending after saving ဟုတ်ပြီเนาะဆရုကျင်တာစုပြီးတော့မှသုံးကြပါပိုတဲ့အရာလေးပဲကိုကျိုးအတွက်နည်းနည်းပါးပါးသုံးကြပါဒါဆိုရင်ကြီးမားတဲ့လုပ်ငန်းတွေကြီးမားတဲ့ဝင်ငွေတွေရရှိလာလိမ့်နောက်တစ်ခုရေးကြည့်တဲ့အမြင်ဆင်းရဲတဲ့သူတွေကဘာကြောင့်ဆင်းရဲတယ်လဲ I am poor because of အဲ့ဒီအမြင်ကိုထားကျွန်တော်ဆင်းရဲတဲ့ဘာကြောင့်လဲဆိုတော့လေမိသားစုကိုလှုပ်ပေးနေရလို့မိသားစုကဆင်းရဲလို့ကျွန်တော်အကူအညီမဲ့သူမရှိလို့ because ကိုစဉ်းစားဘာကြောင့်အကြောင်းပြချက်ကိုသူကစဉ်းစားဘသူကြောင့်ဘယ်ဝါကြောင့်စဉ်းစားရင်ဆင်းရဲမှာပဲတသက်လုံး
เนาะที่มาเป่าลูกบ่งาเส้นเอ๋อแต่ตะลงทุบมาตีเจ้าประตูว่าอเมียวเลยมากุญีลูกบ่แต่ตะลงเหี้ยกุญีบ่เราปอมแล้วเออฉันตาเลยตัวจ้า I must risk become a millionaire งาฉันตาของอาเปลูกพี่อ่ะแต่นี่ฉันกูฉันตาไอ้ที่อเมียนชีเลยตัวเอาเนี่ยเขาเป็นเนาะไอ้ที่อเมียนชีเลยตัวเอาเนี่ย I must risk พี่อ่ะมันเนาะงาฉันตาเอาจูซามาสุดเลยอเมียนมีเนี่ยจูซามาอย่างมันมีเนี่ยเนาะเสียงเล่นมีเอาแก่บีบีเงี้ยเราว่ามีเอาบุเรมีบาชีอ่ะแต่เงี้ยจริงเลยชีอ่ะเอาเมียนเนี่ยตัวเชี่ยมีเอาบุเรบ้ามาว่ามีเอามาตีจ้าเราก็ว่าเนี่ยกูจูซาเราตีชาเราเนาะตีชาไอ้ท่าเออเราสรุปได้ตัวว่าประตูเชี่ยมามันมีเอาเนี่ยเดี๋ยวสรุปจะว่าฉันตายมิลเลนารีอเมียฉันตายตัวเรียอเมียก็เรา rich ประมาณนี้บ้างเลยมันนี่กูพันนี่เลยตัวเรียมาป้องลูกบ้างเลยปีนประตูเจ้าเปว่าเจ้ามาเส้นเอาไปเนี่ยงารุบาปเชี่ยมาสุดเลยตอนนี้ฉันเนี่ยสิว่าได้ชาจ้าตัวเราเฉยเนี่ยมันไม่เอาต้องพูดแท้ใส่เอเพิร์สเทนลูกผู้กูจะเอาไปใส่จ้าเอร่าดีจะว่าฉันตายอเมียไหมเนาะเราซิงกูได้ไงมาสรุปตัดแต่ตัวส่วนเราตัวเราลูกอ่ะไอ้ตัวอเมียนี่กูสรุปตัวเราใช้ยี่ปีเราลูกแค่เนาะก้าวเนี่ยเออทีนี้ยามาในงานมาดีลูกเช่นนี้เลยเช่นเสียกูดูข้อพิจารณาแบบจิตสุดโดดเด่นเนาะเราพยายามวิพีท่าเนาะที่พวกนี้ยี่จีเด่นเนาะเดี๋ยวทีนี้ยี่จีเด่นอารมณ์เว้ยเสียเรายากสิเช่นเนี่ยเสียภาษาอย่างละไม่อย่างละยี่ไม่จีเนาะที่กล่าวมาเราไล่สนานในลูกยามาในงานดูข้อย่างนี้เนาะลูกเดียวสี่ลูกเช่นตัวแบบเช่นมาโมลูเลยลูกบ้างแต่ยาเราภาษาสี่มีท่าวลูกเดียวฉันมาดูโอ้บ้ามาพูดวิจารณ์ทุลาร์กิสารมโหเดี๋ยวทีนี้ยี่จีเด่นลูกบ้างมีอะไรส่วนฉันเราลงในเนี่ยน้องมอสเองที่เอาเท่าอันนี้ลูกไปตรงเจ้าชีอ่อนลูกผู้ลูกเสียกูลูกเป็นเนี่ยวิบีเดียด้วยเสียฟันนี่เสียปีเดียดเนี่ยเจ้าชีเสียเจ้าหน้าเนี่ยมีด้าซูเลยเสียมีอะไรเสียลูกเนี่ยเจ้าเดียเสียเจ้าเดียเอาปูจีเดียอันนี้ก็น้องมอสนะเนาะเนี่ยลูกเลยบ้ามาหมูเสียปูวิโรอัตชีมาเลยหมูปูวิโรเลยดีขนาดปูวิโรทว่าละมาเลยหมูเดี๋ยวทีนี้ไอ้ที่อันนี้กูว่าเสียติดกูมาสนะเนี่ยเดี๋ยวไอ้สิ่งนี้เราสรุปลูกจะปูเราอภิจิตเนาะอารมณ์เอาเมียเนี่ยตุเรียนเลยที่สิ่งนี้ลูกเราการคนนั้นเนี่ยเลยไอ้ที่สิ่งนี้เราจะเห็นเนาะสิ่งที่จะเลยมั้ยน้องมอสเห็นเนาะสรุปอาเปียนสิ่งที่มาโม่น้าทุกยี่จีเลยด่าเลยมั้ยด่าเลยสรุปไอ้มาเปียวเลยจะเช็คไปเนาะ if you want to change the root you have changed it if you want to change the food you have changed the root so that the word change root change food อเมียเปียงมาอติเปียงมั้ยเนาะอเมียเปียงมาอติเปียงอเมียไม่เปียงมาเนี่ยอติไม่เปียงลูกตะชั่วကိုရဲ့ရေတောက်မြစ်ကိုမပြောင်းချင်မနဲ့အသီးတွေကိုနော်ချမ်းသာခြင်းနဲ့အသီးတွေမျောနေတယ်အသီးကောင်းတွေကိုစားတယ်စိုက်ထားတာကြတော့ကိုကချမ်းသာတဲ့အပင်မျိုးမဟုတ်သေးဘူးဥပမာအားဖြင့်တစ်နှစ်တစ်လတစ်နှစ်တစ်နှစ်ကိုတွက်လို့ရတဲ့ပတ်စံထဲမှာတွက်ပြီးတော့ကိုကချမ်းသာခြင်းနဲ့စိတ်ဖြစ်နေလို့မရဘူးတစ်လတွက်လို့ရတစ်လ10သိန်းရမယ်တစ်နှစ်လုံးမှာသိန်း100ပဲရမှာပေါ့ဒါဆိုလို့ရှိရင်ကိုကချမ်းသာတဲ့အသီးကိုမျောနေနေလို့မရဘူးကိုရဲ့ရေတောက်မြစ်ကိုမူရင်းပတ်တประมาณน่ะอูเปลี่ยนเปียงมาอย่างเออฉันตาจริงตั้งเตียตะละโอย่างชาหิงตะนี่ลงมาตั้ง1000ย่ามั้ยตั้ง1000ย่าด่าမျိုးเยต้อมนี่กูเปียงเห็นเนาะหม่อนเล่นลุย่าเอ้าโหสรุปว่าลุขอเลยส่วน chain root chain food ลุขอเลยเยต้อมนี่กูเปียงมาอติป่วนติเปียงเลยบ่าเนาะอะห่าหมัดทําเนาะสรุปอารมณ์ฉันตาจั่ววะจริงอติป่วนโขคันษาจริงกะนะอุสเยต้อมนี่กูเปียงเลยย่าบ่าเปียงเลยมาย่ามาဖြစ်ပါเดี๋ยวสรุปอารมณ์เปียงเลยจ้ะเยต้อมนี่กูเปียงเลยจ้ะยีต้อมเนี่ยไม่เปียงแม้เนี่ยတော့မင်းอ่ะရင်းနဲ့ဒီတိုင်းပဲစူးစားတယ်။နောက်တက်လာကိုချမ်းသာရှင်လို့မင်းอ่ะအရင်လားအတိုင်းပဲစူးစားပြီးတော့ဒီလားလည်းအရင်လားအတိုင်းစူးစားရင်တော့မမျော်လင့်နဲ့အရင်လားအတိုင်းပဲဖြစ်မှာ။နောက်တစ်ယောက်ဒီနေ့ chain root စရုပ်ရဲ့အားလုံးရဲ့ရေတောင်းမြင့်မှန်သမျှကိုပြောင်းမှာဒါမှပဲအတိပွင့်အရာမှန်သမျှပြောင်းလဲကြမယ်လို့စရုပ်အဖြစ်ဆိုပါ။အဲ့တော့အဲ့လိုမျိုးစူးစားကြတဲ့အခါမှာ financial profit ဖြစ်အောင်အဆင့်၃ဆင့်လိုအပ်တယ်။ပတ်စံငွေကြေးရှိတယ်အကျိုးမြတ်ရှိတယ်ဆိုတာအသီးပွင့်ရှိတယ်ဆိုတာကတစ်ကအပင်ဆိုင်ရတယ်ရေလောင်းပေါင်းတင်မှုလောက်ရတယ်လောက်ပြီးတော့မှအသီးပွင့်ဆိုတာနောက်ဆုံးမှစအဆင့်၃ဆင့်မြဲတိုင်းကျော်ဖြတ်အပင်ဆိုင်ရမယ်ရေလောင်းပေါင်းတင်လောက်ရတယ်ရှင်တန်ကြီးထောင်းအောင်လောက်နောက်ဆုံးအသီးပွင့်ကနောက်ဆုံးနံပါတ်အဆင့်၃မှာရအဲ့ဒီလိုပဲတစ်ကကိုဘာပင်ဆိုင်မလဲအိုင်ဒီယာရှိရတစ်ငါတို့ဘာပင်ဆိုင်ကြဘယ်ကုမ္ပဏီထောင်းမယ်ဘယ်လုပ်ငန်းမျိုးလုပ်မယ်ဥမာကျောင်းပညာရေးလားအခုလိုမျိုး online စီးပွားရေးလားနော်တေယူပို့ဆောင်ရေး transportation တွေလုပ်ပေးကြမှာတခုတော့စရုပ်အဖြစ် idea တခုကို account ထဲပေါ်အောင်အဲ့ဒီ idea တခုကိုဟုတ်ပြီနော် invest လက်တွေ့ဖြစ်အောင်ရင်းနှီးမြှုပ်နှံအဲ့ဒါအရေးကြီးဆုံးညာလို့စရုပ်လူတိုင်းမှာ idea တွေရှိနေပြီနော်ဆရာအမေရဆိုင်ကျောင်းစင်းနေအခု developer မှာဘွေးရမောင်းမယ်ပေါ့ဆရာကျန်ခဲ့တဲ့လာမွေးထုတ်ထားတာအများကြီးပဲဟုတ်ပြီနော်စရုပ် developer ဘွေးရမောင်းမယ်လေစရုပ် idea မျိုးစုံဆရာပေးလိုက်ပြီဒါပေမဲ့အဲ့ဒီ idea ကို investment လုပ်ရဖို့ပဲလိုတော့ investment စလုပ်ကြအဲ့တော့နံပါတ်1က investment လုပ်ရ
เอ็ปัสมาลูบีเทียดูได้ดูได้มีอันนี้เสียมาลูอเป็นไซยีลาวปองเดนท่าตีอ่ะพูดงั้นเราส่งทั่วกูทั่วลาเลยเอ็งแค่ไอ้ที่มาเวงวิริยาลาเลยจูซายจูซาตลาวยาไม่ยอมมีสิ่งนั้นหรอกอะไรยาสรุปถ้าตบหัวไปดูมาลุงสันลุงยาตีพูดสาเจเนสูบีโรอเป็นมาไซเพนเนอร์มีอันนี้ลูถ้าสรุปหรอกอะไรอยู่ลุงสันนี่เราไปถ้าส่วนนั้นสรุปมาพี่นายเนี่ยกี่สาวเสียมีเนี่ยแล้วดีเนี่ยยี่จีด่ารอปาลูไปลูลูสรุปเย่ยีต้องมีกูนับเป็นเปียงยามเนี่ยรูสกูเย่ยีต้องมีกูเชื่อกันยีต้องมีกูเปียงมาไอ้ที่ด้วยสรุปอาพี่เป็นไซบ้าจีนี่มีองค์หน้ามาปีแรกเข้ามาอธิบุญที่น่าสงสารอาพี่สาจาเลยแต่ยังดีนี่จีนี่มีองค์หน้าบูด้วยสรุปอาพี่เจเน่กูเย่ชิคเคนเน่เป็นลีดไซจ้ากูไซเวนซาร์เน่ซีวายดีลูกจ้าไอ้เราเลยเนมอาหน้ามันอัลลูลูถ้ากูเย่บัวเบ้เสียลูบัวตะคู่อัลลูลูเชนเน่เบตายเน่อัลลูลูเนี่ยเรื่องดูมีเนี่ยเอาเนี่ยเรื่องดูลูเสียขันยูเลยภาษาเนี่ยมาตายเสียเสียบัวเอาดามูทาร์อัลลูเนี่ยดามูทาร์อ่ะเลาเล่าในเรื่องดูดีอ่ะเราเอาเงินในเรื่องดูไปอ่ะเล่ามาเล่าต่อเรื่องดูว่าเราว่าเสียต่อเรื่องดูไปแต่เราจีบไปมีมาเรื่องดูพี่เนี่ยไปสิอ่ะเล่าในแบบไหนอ่ะเล่าเล่าในเรื่องดูว่ามุมเนี้ยทำไปก้องเนี้ยเดี๋ยวเล่าเล่าเองไอ้ลูกบัวมุมเนี้ยเดี๋ยวบัวเราเสียมีแรงโตมาเราเดี๋ยวดีนี่จีด่าลูกได้ลูกได้บัวเนี่ยปัตตาบิดอสรุปอาพี่จูซ่าจ้าเลยข้ามาอ่ะเล่าเล่าจ้าวดาลีเนี่ยสรุปอาลงกูดาลีเนี่ยลีซ่าสวะมีด้าสุริเซมเจ้าวาสิดาลีเนี่ยสรุปอาลงกูอาบีบาถ้ายังก้องเนี่ยเนาะเอาเสียเนาะนักงานจะย่าเลยคิวอะไรเดียวอันนี้โชคดีเราดีกาลามาอาบีโอเคเราน็อตก็ไหวอายันยี่จีเดี๋ยวมาป่ะเนาะน็อตก็ไหวอายันอายันยี่จีบาร์มาป่ะ20 50 30 20 50 30 20เรา50ก็บาลเลยลูกพี่เอง50 50ก็ need จะเกิดรู้อะไรอย่าง30ก็ want สรุปอารมณ์รู้เจเนเรียอย่าง20ก็จะเรา saving สูสาวมาอย่างเนาะมีที่ปกโกมาสู้มีที่มีด้านสู้เองพี่สิเป็นไงงามาเล่าเล่าเนาะแต่กระเป๋าลงมาเจนตรงเนี่ยรูสเป็ดดาบสั่งเอสรุปเอซิมอุบลีตาตรงเนี่ยที่ก็นี่เด้อลูกเด้อยารีเนี่ยปัตตาบีดอกมาเช่นมันเนี่ยลูกเด้อยารีเนี่ยปัตตาบีงาเสียยังไงน้องกู้เงินวิริยะตรงวะสาวเวนี่ยี่สิ่งแก่เมื่อเอ้มันเนี่ยรู้ไหมอ่ะอาวุธเวมวิโดกูมีอ่ะสั้นมาสาวเวนี่กูเอรีอัตวะสาวเวนี่ยี่สิ่งแก่ลูกเช่นมีท่าสูสีดีนี่จะเท่าเท่าง่ายใจกันหนูไม่พิมพ์เลยเช่นเอริเอียกูพี่มาวันลูเจนาลีดีปูยันโต้เนี่ยปูมาต้องใครน่ะเนาะมาปูยันแล้วมาโต้เนี่ยนี่จะพี่เองกูดีกาล่าเซมจีเนี่ยสรุปอารมณ์ท่าสูเลตุรีมีอะไรไปแต่ชั่วสาวเนี่ยเราเซมบีเลตุรีมีอะไรพี่เนี่ยเออกูว่าด่าลีสรุปตุ้มยันเนี่ยเซมบีเนี่ยกูปูลูเจนาลีดีชอบใช่ไหมยึดอะไรพี่เนี่ยท่าอ๋องารุเล่าดาวมือสีเลตุรีสีบาล่างารุตีมาโต้ลูเจนาลีดูไล่เดียวส่วนน้องกูกังดีปูมุมยึดท่าปูมาตรงบ่าน้องส่งยี่จีเดียก้ารอเซเว่นกูมาช่วยเรื่องสิ่งเลยไหมน้องมาเปลี่ยนสิ่งเดียร์เรื่องสิ่งไอ้เรื่องที่กูสุดท้าวตอนที่กูเซ็นสุดกูมาช่วยเรื่องสิ่งเลยไหมหลังนั้นเนี่ยที่ชูโซลูชันว่าพงเวทอะไรยาก้าวเวทอะไรยาเอ็งเวทอะไรยาเรื่องเปลี่ยนยาไอ้เรื่องที่โซลูชันเปลี่ยนไปยังไม่ตัวจะสู้อ่ะโซลูชันนะตรงนั้นเราสรุปอาพี่บลาวงเวนตรงนู้นกูสรุปอาพี่มาลาวพงเดมิโอบีเดมิโอบีอังจิมเอาไปเนาะเอาเวซ่าโมเรมิวส่งสรุปทัดเดซีมิวส่งชีเดต้องโลกกับบามาสรุปว่าชามาลาวไม่ยอมเห็นชาจิแต่เมื่อกว่าไอ้ดิกูมาเวเน่เวเน่รออไปต้องไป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 ดูสิมาข้างหัวตะปูลวดอะไรยี่จีส่งชามาอีกภาษาเซมพีบูเวลวดชามาบอมลูโน่เนาะเสียกูเลี้ยงจิแต่เที่ยนี่เราดูบูเลยกูกูได้เนี่ยจูซ่าลาโร่ชามาเอาลงเองลงเนี่ยตัวเราเสียละเนาะอะไรกูดูเอ็มฮันเดียวสรุปตัวเราเป็นแม่ย้อนเราตาชั้นไหนชั้นไหนเราจะกว่าเส้นอะไรเส้นอะไรท่าเดล่าเดล่างูจีดีเนี่ยพอได้บีโร่ชั้นตาบุลงเงินลงเงินเนี่ยเส้นอะไรส่วนจะโตมาเส้นมาบิวเนาะเออเพราะว่ามาเส้นบีบีเลยก้องก้องมุมมุมเลยนิทานตัวเองไอ้กว่าชั้นตาเนาะเส้นอะไรเนี่ยจีอริยาตุรกองเนี่ยอารมณ์สรุปแทนย้ายชั้นตาอริยาตุรกองเนี่ยอารมณ์สรุปแทนย้ายย้ายชั้นตาย้ายย้ายชั้นตาบ้ามาไม่ใช่เลยตัวชั้นตาเลยไปบ้ามาไม่ใช่เลยชั้นตาเลยเชื่อรู้ล็อกก็ลูกบังพวยจีมาแล้วฉันต้องลงเงินลงเงินเนี่ยจะโตอีกคนเสียละจ้ะเนาะลูกเรียนเสียใส่เสียลูกเสียจะโตมาเสียใช่เสียเนาะมีด้าวสุขเชียร์เจ้าเลสีพี่อะไรเนี่ยอากงน้องเสียละจ้ะมาแต่งหูล็อกก็ยิ่งมาเนาะล็อกก็ยิ่งมาแต่งหูแต่แกเสียเลยเสียเลยยากะฉันต้องลงเงินเสียละไปส่วนเนาะอะไรมาแต่งหูส่งน่าส่งเนาะเชื่อรู้ดีเนี่ยดีกาลันเนี่ยประเดี๋ยวเดียวฉันต้องยิ่งอุดิใส่ฉันต้องยิ่งนับเดือดใส่ฉันต้องเนี่ยเนาะไอ้เรากู้โซ่กองมูชันได้นับเป็นเนี่ยปีศาจสันนับต้องทายปีศาจสันนับต้องทายกูอธิบายเนี่ยแล้วก็มาเดียวที่บุษยาเปียญาดีนับเป็นเนี่ย
ปัญญาฉันตาเองกูโลกายิมาภาวะดีอคามสงภาวะผิดปัญญาฉันตาเป็นนี่ก็คุ้มสูงกางมือฉันตาลูกเด็กกางกางลูกเนี่ยลูกมือจูเลยมีอะไรผิดเลยไอ้ลูกฉันตาละเว้ยน้าสงภาษาฉันตาเลยดูบ้าจ้าโรนี่เดียวเป็นฉันตาน้าพ่อมาฉันตาเนาะจีเชียวสนาจีกางสงเลยสุระมีมีสิยะกบ่าวเด็กเอชินหัวน้าพ่อที่สนาท่าไอ้เรามาฉันตาเลยลูกดีว่ามาฉันตาบีน้าพ่อมาเงี้ยจ้าบีส่วนไอ้ลูกจะรอไม่ได้ดูเส้นได้ดูเฉดตัวแล้วดีนี่ยี่จีนะลูกได้ลูกได้ลูกคู่ลูกเด็กข้ามาฉันตาเย่ฉันตาเย่ลูกจ้วยทุกสถานยามเอกบ่าวฉันตาเนี่ยมันเลยทุกลูกยาเลยเนาะถ้ากูอันนี้กูฟังเองทุกลูกยาเลยถ้าจะเอาดาลีเนี่ยเซโรอาลงเนี่ยปัตตาบีโรดาลีเนี่ยอาอาบีจันถ้าจะเอาลูกตัวบุตรฉันตาเย่เนี่ยปัตตาบีโรต้องช่วยจ้าเลยข้ามาเสียอีลิงนั่นลูกมาจังวะเนี่ยอีโมชันเนี่ยติดมาไล่เนี่ยอเซนเชียวไล่อีโมชันเนี่ยสุดละสิกันซามูรีเวล่ะอเซนเชียวสุดละมาพิมันเนี่ยยาเลยเวล่ะมาดูอีโมชันเนี่ยเหรอโฮวาลีโปรดอัตเตชัดเดวเจนเอาตุ้มยาดาลีลูกเดไล่ลูกเชนเอาอีโมชันเนี่ยไล่ลูกเนี่ยอีโมชันเนี่ยจะเอาเจ้าตัวนั้นเช่นเนี่ยอเซนเชียก็เอ็มมาพิมันเนี่ยสิ่งยาเลยสิ่งไอ้เดลงสาวเมื่อส่วนน่ะอเซนเชียบาลเลยเอร่าวลูกพี่จอมาเจนฮาริเช่มาลูกอะไรฮาริไล่มาเช่นเนี่ยแต่อินเดลงสาวนี่มาอเซนเชียอุซาบีเลยอีโมชันเนี่ยดูดีอ่ะเพราะว่าเช่นตอนยี่มาเลยอเซนเชียดีปัตมะอีโมชันเนี่ยดีดูดีอ่ะพี่น้อเอร่าดีพัฒน์ตรงส่วนอุบลีดาแล้วทีนี้ไอ้ดิอเมริกาชี้เองสรุปอารมณ์ฉันน่าละเลยน้อเซรุปอารมณ์ฉันน่าละเลยคือสรุปยี่มาลูกมีอากงลงมาที่ดังสุดท้ายน่ะอารมณ์ดีอีโมชันตีไล่จ้ะอีโมชันตีไล่เดอเปียงสายนี่พิเศษเนี่ยเลยตัวนี้เราไล่เราเชียร์เลยเนาะก้าวเอซีเดียหัวตัวที่ตัวเราอย่างจอบีบอก้าวมอเรียนเนาะบาลูยามาฮัลโหลเนาะสรุปเจน่ะไอ้เราเยจีดากาเซนเชลีเรียนจอบาบีสรุปเจน่ะอิโมชันเนี่ยเราต้องกุมเราเนาะยามันเองมาเช่านาดงพี่เด็กกบานเองเชียร์จีอันยังไอ้ดูดีเลยกบามาเช่านาดงพี่เด็กไอ้มาก้าอันยังไอ้เช่านาเนี่ยดูเรียนสรุปไล่เรากุมสู้เนาะเดี๋ยวดีเนี่ยเยจีดาเซนเชลีเรียนกุจอบาบีเนาะดาลีเนี่ยเซนอาลงกูดาลีซ่าส่วนอาพี่ปัศน์ต้องส่วนอีเนี่ยปัตตาบิดอ่ะฉันนายเอ็มยี่ลีดาลีอุบเจ้าบ้านนโมส่วนเป็นมันจ้าเลยสรุปอาลงลูกอังพวยซีมาฉันนองโจดายเนี่ยเซนยาลาจ้าเด็กขาเอาเด็กขาเรียนจ้าเราบัวที่คู่อ่ะชงเนี่ยเนาะเซนยาบัวเอามีฮอบยอนในเด็กปกุบเจ้าอะไรมีเรียนมีเองกูอามาบิดอ่ะโอเคน้องคู่เยจีเนี่ยปัศน์มาไหมที่บ้านอะกูอาลงเจ้าเนี่ยคนอาบเจ้าเลยเซมาบิวสุดละกิซ่าเนาะไม่จีได้มาเซมาบิดได้ดูดีอาลงเนาะเซมาบิดได้ดูดีอาลงอะไรที่บ้านผมแม่เนาะไอ้ที่ point นี้ผมมากูเสียเปล่าเลย point นี้มาเสียมาเปลี่ยนอุศรีกูเสียรูดาลีไปไอ้ที่ point กูยาว manage ปั๊นเลยเนาะที่ point กูเสียเปล่าไม่ point ยาว manage ปั๊นเลย finish ไม่จีบยัดนะภาษาเกี่ยวกับสิ่งนั้นเข้ามาที่เลี้ยงเจ้ากูยามยามตัดสิ่งนั้นไอ้ที่เลี้ยงเจ้าดีเบบมามูดีเลยลูกเจ้าเอง income มูดีลูกเดียวเช่นนั้นเลยยี่มีเลี้ยงเลี้ยงเจ้าเนี่ยเช่นนั้นเอาไปเนาะยี่ต่อไปเราเช่นอะไรทีนี้ยี่มาต่อเป็นตัวบีมีสิ่งละเจ้าดีอะเลี้ยงชีโร่ชูนี่ละเอาไปเนาะเลี้ยงชีโร่อปูเจนเนี่ยมีอะไรไปโร่ก็มาอปูเจนเปล่าเปล่าเอาไปเนาะอุปมาเอ้กู้เซ่กู้เซ่จ่อเตียเตียลีดีเราลีถ้าสรุปมีอะไรได้ไปเจออปูมีอะไรตีเลยเอี้ยวยาวตีเลยแล้วลูมาเลยทุนนี่ดูจ้าเว้ยดีเลี้ยงชีมีอะไรได้ไหนเด้อไอ้เลี้ยงเชตีที่ก้าเอ็กซ์พาร์ตเบบมามูดีแล้วเปล่าเองวิ่งวิบมามูดีไปโร่เลี้ยงชีกูมีอะไรได้ลูกเด้อวิ่งเนี่ยบมามูดีไปโร่สรุปเปล่าตรงเลยตรงเนี่ยพัชเชียไอ้เดี๋ยวมาส่วนวิ่งวิ่งเปล่าสิเดี๋ยวติงเดียสิคอมมิวนิสต์คู่มาส่วนติงตรงอย่างวิ่งวิ่งสิถ้าส่วนเอ็กซ์พันเปล่ากงเอ็กซ์พันตัวตัวไปยังนับนี่ก็คนอ่ะสรุปย่อเลยลงในบ้านไอ้ปีบุกูยังยี่สิอาม่ากันเจดีบ้านไอ้ชีดูเจ้ามาไอ้กิซารีบ้านไอ้ชีบุกูรวมอยู่ไหนไงแต่ขนาดยังเจดีเพียงตัวบุตรสู้อะไรสู้เรื่องวิ่งสุราเชียเซเว่นมันนี่สุราเชียไอ้รู้ต้องแม่งเวชีเลยสู้แม่งเวชีไอ้ยี่จีตรงเนี้ย investment money สระท่าอนาคตด้วยเป็นในไซท่าไอ้เรามาตีบุญสระซ่าเป็นกูไซท่าเป็นมาเย็นนี่มีงานทำอะไรกูเชนี่กูงวยดีกูลงงานนี่มาละไม่สุดตั้งเงินลงงานนี่มาละกูกำมือคุยนี่มาละ investment ลงท่าเย็นนี่มีงานเนี่ยไอ้ยาจริงจริงไอ้เราไอ้เราไม่รู้เย็นนี่มีงานทำเป็นน้องยี่จีละลงเนี่ยอยู่เป็นที่ห้าเป็นไอ้จุ้ยดิไอ้จุ้ยกี่สาหรี่เลยสิละแต่ลูนั้นลูนั้นสิวัยลงไอ้ปุ๊บสุดเลยสรุปเลยสิละเว้ยแต่ลงเนี่ยเราลูนั้นลูนั้นพูดสิได้มาสิละลงเชื่อไว้สิเลยยังสังเวยสุราสรุปอาพี่สิอ่ะแต่ยังไอ้ที่เลี้ยงเจ้ากูเบียร์เนี่ยสรุปอาพี่ management ลงอะไรส่วน income วิ่งเว้ยนะ management ลงอ่ะวิ่งเว้ยเข้าไปเนาะวิ่งเว้ยว่ามูดีไปเนาะบลาวตรงมาเลยบลาวสู้มาเลยบลาวยินดีมีเงินมาเลยบลาวลงก็น่าเชื่อไว้ที่อาพี่สั่งมาไอ้ที่วิ่งเว้ย management อะกูจะอยู่จีจีมามา management ลงไอ้เรา financial management ลงก่อนเอาไปเนาะเดี๋ยวดีนี่มวยเจสซี่มาคันเวย์ cash flow management ตัวเช่นยี่ดีเลี้ยงเจ้ากู management ลงไป
ดาเซรุอาลอเนาะมาเจนะโอเซรุเบนซาเซรุเลมหาพ่อได้ตัดดอกอัมบีเรมาตัดดอกเสียไฟนิชเตกอาเนเอริอาเนจักก็เวกูตัดทาลูเดียวกะกูอาเนจักกะกูตัดทาไม่ยอมไม่ใช่เนี่ยสกาบยอละอาเนเรตัวสกาบยอละคามาผิดนาละจ้าวใส่ชื่อเรตัวจ้าวทาจ้าวกูบัวมาชมเนี่ยอาเนเรยากูตัดเสียลีลาบีบีกูเซรุจ้าวเนี่ยพูนอ่ะมาสราเดนี่มาเลยไฟนิชเบาได้อาเนเนาะลูโดโดมะเมียเสียบาวินลูโดโดมะเมียกิ้งกะนําไฟนิชเช่นเนี่ยปัดตะลายกูอาเนจะไอ้นี่ตัวกูสรุปอาภิญซ้องๆจางวยจี้อเมียนอาเนจะแล้วอย่างกูอาเนเนี่ยอย่าปูลงออกไปลูเตียวกะไอ้อาเนจะก็ไปกูเปียนๆซั่วๆชะได้ตัวแต่อย่างงวยจี้เนี่ยปัดตะพี่แล้วสรุปอาภิญจู้ซ้าจะได้คามาสรุปอารมณ์ทีนี้งวยจี้เนี่ยปัดตะพี่แล้ววิงวยเมียๆชะจะอินคัมโอเวจิเอสแมนนี่บาเลยตึกกูไม่จี้เนี่ยเอสแมนโนกะนะสรุปပြောได้อินพาสเมนต์โนบาโลไอ้อย่าริอารมณ์อ่ะอาชีกันอ้อมเมจี้อ่ะบาเลยส่วนวิงวยเว้ยดีวิงวยไลน์ก็ไม่จี้บ้ามาต้องโลไม่เอาบ้ามายีนี้ม่วนแล้วไม่เอาบ้ามาแลสุโลไม่เอาบ้าจ้วยมาแลเปลี่ยนสัดโลไม่เอาเออวิงวยโอเว้ยอายุไซบะหลอกวนเอาลงมะเลยบะหลอกวนเอาชามะเลยเออสรุปอาภิญอายุไซผู้สรุปอาภิญดีนี่ลีซ่าส่วนเสียอาภิญดาอารมณ์กูอาจารย์อยู่บาเลยดาอาจารย์ไปบาเนาะดาเสียกูซีวายอาจารย์ไปเที่ยวไปซีวายโรงงานนี่ตั่วก็ดาอาจารย์ไปเนาะดีกาละมาอาเสียกูเสียเนี่ยไทม์เมนกันอยู่ผู้ပြောท่าได้ตัวนี้ရှိတယ်မလုတ်ไปနိုင်သေးပါဘူးအားလုံးเสียกูညီရမယ်ကိစ္စတွေရှိတယ်အားလုံးတာဝန်နေမပြီးပဲနဲ့တဦးတယောက်ကတာဝန်ကိုเสียယူပေးလို့မရအောင်အားလုံးအတွက်เสียဒါလေးစားစွာအကြံပေးပါโอเคအဲ့တို့သွားဖို့အတွက် financial statement ကြီးတဲ့ငွေကြေးနဲ့ပတ်သက်ပြီးတော့စရုပ်အားဖြင့်ကြီးဖို့အတွက်သွားရင်ငွေကြေးအမြင်မှာဟုတ်ပြီနော် financial ငွေကြေးကိုစရုပ်အားဖြင့်စီမံတဲ့အခါအပေါင်းဆုံးနှုတ်လေးနှစ်ခုကိုအများတိုင်းချိန်ဆ management လုပ်ကြအပေါင်းနှုတ်ကပါလဲဟုတ်ပြီနော်ဝင်ငွေကနဆိုလို့ပြောတဲ့ဝင်ငွေဒီ plus ပေါင်းနေရဝင်ငွေပတ်ဒီအဆက်ဝင်ငွေပတ်ဒီ plus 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 ဖြစ်နေပြီးတော့ expenditure ဒီ minus minus နည်းနေရအဲ့ဒါဆိုရင် profit ဖြစ်တယ်အဲ့တော့အတိုကောက်မှတ်ရင် i greater than e is equal to profit ဒီမှာဆိုလို့မှတ်လို့ရ i ဆိုတာ income e ဆိုတာ expense ဝင်ငွေထွက်ဝင်ငွေထက်ထွက်ငွေများအဲထွက်ငွေကနည်းနေ profit ဖြစ်တယ်ဒါပေမဲ့ဝင်ငွေကနည်းပြီးထွက်ငွေများရင်တော့ lose ပဲအချုံးပဲအဲ့ဒီလုပ်ငန်းချုံးတယ် liability များနေတဲ့အဖွဲ့အစည်းချုံးမှာပဲအဲ့ဒီအဖွဲ့အစည်းဒုက္ခရောက်မှာပဲမဖြစ်စေနဲ့ minus တွေတတ်နိုင်သမျှချော့ချလိုက်စွန့်လိုက်နော်စရုပ်အားဖြင့်ဒီကလောက်တနည်းလွတ်ကြမယ်တူတူလွတ်ချလိုက်လွတ်ချလာနဲ့လွတ်ကြတာမတူဆဲကြီးဒါပြောဘူးတယ်ဆဲမင်းတင်ကပြောဘူးတယ်လွတ်ကြလာနဲ့လွတ်ချတာမတူလွတ်ကြမယ်တူတူအခုကာလမျိုးမှာတနည်းနှစ်နှစ်လောက်လွတ်ချပေးလိုက်နောက်နေ့မှာပြန်ရှာရနော်ချုံနေတဲ့လုပ်ငန်းဆက်မလုပ်နဲ့အဲ့ဒီຢာတွေနဲ့ပတ်သက်ပြီးအများကြီးစရုပ်အဖြစ်ဒုက္ခရောက်လိုက်ဒါကြောင့်အချိန်မီခါမီတချို့ຢာတွေအားလုံးကလွတ်ကြမဲ့အတူတူပုံမဲ့အတူတူထတ်ချုံနေမဲ့အတူတူလွတ်ရှာပြီးလဲပေါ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 ဖြစ်သွားကျန်တဲ့ຢာတွေနဲ့ပတ်စံပြန်ရှာနောက်တစ်ချိန်မှာပြန်တည်ဆောက်ပါဒီကာလာလေးတစ်နှစ်နှစ်နဲ့ဘာမှမဖြစ်ပါဘူးဆက်တော့ဒီလိုပဲစရုပ်အလုံးလေးစားစွာအကြံပြုချင်တာဒါကြောင့် plus ဘက်ကမြောင်းကျူးစားပါအဲ့ဒါကိုဘာလို့ခေါ်လဲဆိုရင် i income ဝင်ငွေဘက်ကမြောင်းအောင်လုပ်မယ်ထွက်ငွေဘက်ကနည်းအောင်လုပ်ကြမယ်ဆိုရင် profit ဖြစ်မှာပဲသောမဟုတ်ဝင်ငွေကနည်းပြီးတော့ထွက်ငွေများနေတယ်ဆိုရင်တော့အဲ့ဒီမိသားစုတွေအဲ့ဒီအဖွဲ့အစည်းတွေအဲ့ဒီနိုင်ငံဒုက္ခရောက်မှာနော်အဲ့ဒါဘေးတင်သွားမမေးနဲ့နော်ပတ်စံအဲ့လိုစီမံပြီးတော့ဘေးတင်သွားသွားမေးနေဒုက္ခရောက်နော်ဘေးတင်ဆရာဟိုတော့အဲ့ဒါနဲ့ဆရာအားဖြင့်ဆရာဒါအကြံပြုခြင်းနဲ့အဲ့ဒါဆရုပ်ကဒုက္ခရောက်မှာဘေးတင်သွားမမေးနဲ့ဒီလိုမျိုးမိုင်းနဲ့ဖြစ်နေပြီးတော့ဘေးတင်ဆရာခင်ဗျားကျွန်တော်ချမ်းသာမလားဘယ်တော့မှမချမ်းသာဘူးဆရာလည်းဟောကင်းထုတ်ရဲတယ်ဆိုလိုကြတယ်။အဲတော့ဒီနေ့ရေးကြည့်တာဝင်ငွေဘက်ကမများရင်တော့ဆရာအဖြစ်မဖြစ်ပါဘူးနော်။ဒါကြောင့်ဒါလေးကိုဆရာအဖြစ်ဒီနေ့လေးစားစွာငွေကြေးအကြံပြုပါတယ်။ဒါကြောင့်ဒါလေးနဲ့ဆရာအဖြစ်ဒါကြိုးစားကြအောင်။ Okay နောက်တစ်ချက်ရေးကြည့်တယ်။ဒါလေးမှတ်။နော်ဆရာဒီနေ့ရေးကြည့်တာတွေပဲပြောတယ်နော်။ဘာကြောင့်လဲဆိုရင်အားလုံးတမှုထားလို့ဒီကာလမှာလူတိုင်းကိုဆရာကိုချင်းစာလူတိုင်းကိုကိုချင်းစာကိုကိုတိုင်းတော်မှဆရုပ်အကြံပေးတွေပြပြဒီကာလမှာတတော်ကိုချက်ချက်တက်ခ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 က်ကိုဆရုပ်စွန်းသားအဲ့တော့လူတိုင်းကိုဆရာပို့ပြီးတော့ကိုချင်းစာနော်ကိုချင်းပို့ပြီးတော့စားတယ်။ကိုရီတောင်မှအဆက်အသွယ်များတဲ့သူတွေပိုကူညီတောင်းဒီကူညီတောင်းလဲဆိုရင်လူတိုင်းမှလည်းရှိမှာပဲ။ရှိမှာပဲဆိုရင်အဲ့တော့ဆရာတော့ဒီနေ့လေးစားဆိုကိုမိသားစုဝင်နေပမာနော်ကိုတပည့်တွေဆိုတာလည်းတကယ်တော့ဆရာကတပည့်တွေကဆရာကျေးဇူးရှင်တွေပဲ။နော်ဆရာပေးရတဲ့ကလည်းဆရာကျေးဇူးရှင်ပဲ။ဆရာတုံညာဘောကတက်လာတော့အားလုံးကကျေးဇူးရှိတဲ့သူကြီးပဲ။နော်အားလုံးခုလိုမျိုးစီးပွားရေးတဲ့အဆက်မပြေရင်စရို့ကတာဝန်ရှိတယ်။လုံမရ။အဲ့ဒီအမြင်နဲ့စီးပွားရေးလုပ်ကြ။အဲ့ဒါစရို့အဖြစ်အရေးကြီးတယ်။လူတိုင်းအဲ့ဒီစိတ်ကိုထားโอเคအဲ့တော့ပတ်စံရှားရှားဖို့အတွက်เนาะဒီနေ့အားလုံးတော့မြန်မာပြည်သူပြည်သားဆရာပရိသတ်အပေါင်းကိုလေးစားစွာအကြံပြုချင်တာ၃ချက်၁ private တဦးတယောက်ကောင်းလုပ်ရင်တော့၁၀သိန်းလောက်နဲ့ပဲဘဝကြီးတည်ရှားဖွေနိုင်တဲ့ပုံကိုဖြစ်မှာ
ဒါတူကောင်းစူးစမ်းကြဥပမာဝန်ထမ်းလုပ်တယ်တူကောင်းစမ်းတာကိုရရင်ပြီးတာပဲอืมဆိုလိုချင်တာတချို့လဲဒီတိုင်းစမ်းသားတယ်ကိုကြီးကိုယ်တိုင်အားဖြင့်အလုပ်တွေလုပ်နေကြတယ်လင်း90တင်းရရင်ကိုကျင်းတ်ပြီးတော့ပြီးသွားပြီလို့ထင်နေတယ်အဲ့ဒါ private နဲ့ဘယ်တော့မှဒီနိုင်ငံမရှမ်းတာဘယ်တော့မှဆရုပ်စီးပွားရေးတွေပြန်ပြီးတော့တိုးတက်ရေးမဖြစ်ဘူးအဲ့တော့အဲ့ဒီလိုမျိုးလုပ်မဲ့အတူတူဆရာတော့အားပေးချင်တာက partnership ပေါင်းပြီးတော့လုပ်ကြပါပေါင်းပြီးတော့လုပ်ကြအဲ့ဒီမပေါင်းလို့ကိုတနိုင်ငံလုံးဒုက္ခရောက်အခုဆရုပ်မိတ်ဆွေတငယ်ချင်းနေကျောင်းသူကျောင်းသားများဘွဲရောင်မောင်မယ်များအခုဘွဲရောင်မောင်မယ်များလည်းရှိမယ်ကျောင်းသားတွေရောအကုန်လုံးပတ်စံမရှိတော့ဆရာခုမေးကြည့်မယ်လောကကြီးမှာပတ်စံမရှိတော့ကိုယ်မှမရှိတာပတ်စံလောကကြီးမှာပတ်စံအများကြီးမရှိတာကိုကိုဘာကြောင့်မရှိလဲမပေါင်းလို့မရှိတာပေါင်းလိုက်ပေါင်းလိုက်ရင်ပါတနာရှိ100ရောင်းလောက်ပေါင်းလိုက်ရင်သိန်း1000ဖြစ်လာလိမ့်ပေါင်းပြီးတော့လောက်ကြနော်ဆရာလည်းအဲ့ဒီလိုမျိုးနဲ့တက်လာနော်အစုရှယ်ယာတွေခေါ်တဲ့ကျောင်းခွဲတွေပေးတယ်ဒီလိုနဲ့ဒီလုပ်ငန်းကြီးသိန်းပေါင်းတောင်းချီဖြစ်အောင်လက်ပတ်ခဲ့တာလေဘာမှမရှိဘူးဆရာအထင်မကြီးနဲ့ဆရာ3000ဘောကတက်လာတယ်ဆိုတော့အဲ့တော့ဆရာအတွေ့အကြုံသင်ကန်းဆိုင်ရာကဘာမှအောင်မြင်တဲ့တန်းကျွတ်တစ်ထိကုမ္ပဏီကြီးတွေလစ်လာရင်တကယ်ပါတနာရှိလောက်ခဲ့ကြမြန်မာနိုင်ငံမှာအဲ့ဒီအမြင်လိုအပ်တယ်ပူပေါင်းဆောင်ရွက်တက်တဲ့အချက်လိုအပ်တယ်ဒါကြောင့်ကျောင်းနေရာစပြင်မရကျောင်းနေမှာလဲအမှတ်အဆင့်တက်ရရင်ကိုပြီးတာတော်တော်ညံ့တာအဆင့်တက်ရပြီဘယ်သူနဲ့မှမပေါင်းတက်တဲ့သူကတော်တော်ညံ့တဲ့သူလို့ဆရာမြင်ပါတနာရှိမလုပ်တဲ့ညံ့တာပဲဆရာမြင်တာတော့အဲ့တော့ပူပေါင်းဆောင်ရွက်မှုလုပ်ရင်သိန်း1000ဖြစ်လာလိမ့်အဲ့ဒါမျိုးအခုဆိုရင်ဘန်နေထဲမှာတချို့ဆိုလို့ရှိရင်ဟာမလုံခြုံဘူးအပြင်မှာဘန်နေထဲမှာအဲဘန်နေထဲမှာထားတော့ဘန်တို့ဘလောက်ရမှာမဟုတ်လို့တော့စီးပွားရေးလုပ်ရင်အများကြီးကိုဆရုပ်အိတ်မကမြတ်ပါတဲ့ဆရုပ်အဖြစ်ကြိုးစားရင်ဒါကြိုးစားသလောက်လုပ်ဖို့ရတယ်။ဒါကြောင့်ဒီနေ့ရေးကြည့်တာကပါတနာရှစ်ပူပေါင်းဆောင်ရွက်ကြရင်ဒီနိုင်ငံစီးပွားအရေးအများကြီးတက်လာ။နောက်တစ်ခုရေးကြည့်တာတော့နော်နိုင်ငံတစ်ခုကျော်အချမ်းသာခြင်းလူပေါင်းရာနဲ့ရှိထောင်နဲ့ရှိတောင်းနဲ့ရှိပေါင်းနဲ့ public အများပိုင်းကမ္ပဏီကြီးတွေလှုပ်ထားအများပြည်သူနဲ့အခုလိုမျိုးအစိုးရဆိုတာပါအများပြည်သူကပတ်စံကိုပြန် management လုပ်ပေးတာအစိုးရတာဝန်ပဲအဲ့တော့ public finance လုပ်တာ government တာဝန် responsibility เนาะကမ္ဘာလုံးမှာရှိတဲ့ကမ္ဘာเนาะဆရုပ်အစိုးရဖွဲ့စည်းတယ်ပါလို့ဒီ public ရဲ့ပတ်စံအကောက်ခွန်ပြန်ကောက်ဒီ public ရဲ့ငွေကြေးတွေနဲ့ပဲဒီနိုင်ငံရဲ့လိုအပ်ချက်တွေကိုဖြည့်ဆည်းတာဒီလိုနဲ့ management လုပ်အဲ့တော့ public မှာရှိတဲ့ပတ်စံသည်သိန်းပေါင်းတောင်းနဲ့ရှိရှိသိန်းပေါင်းတောင်းနဲ့ရှိရှိတယ်ဒါကြောင့်အခုဆရုပ်အားဖြင့်တော်တော်များများအစိုးရအကြက်တဲတွေဖြစ်လာအားလုံးမှာတုံးနေတဲ့ဖုံးတွေမြန်မာနိုင်ငံမှာတန်40ကျော်ရှိတယ်ဖုံးတုံးတဲ့လူကြီးအဲ့တန်40ကျော်ကိုဒေါ်လာတစ်ချက်1000လောက်ပဲကောက်နော်ဘီလီယံမီလီယံနဲ့ရှိရတဲ့ပတ်စံဒေါ်လာတွေပြန်ရအဲ့ဒါ public finance ပဲ government တခု management လုပ်ရင်ဒီ public money ကိုပဲလုပ်အဲ့တော့တချို့ company ကြီးတွေကကဘာမှာမလုပ်ကြတယ်လဲဆိုရင်ချက်မှတန်းကျွတ်တဲ့ဖြစ်တာ public company ပြောင်းလို့ Facebook တန်းကျွတ်တဲ့ဖြစ်တာ public company ပြောင်းလို့အများနဲ့ပေါင်းဆက်လုပ်တဲ့အချက်ရှိမှရလုံးမှရမယ်တာဝန်ယူမှုတာဝန်ခံမှုနဲ့စူးစမ်းရင် definition flow အဲ့တော့ဆရာဥပမာလေးဗာလေးနဲ့ပြချင်းလဲလို့ပြောရင်ဆရုပ်လောကကြီးမှာရေမရှိတာမဟုတ်ကိုကချောင်းလေးဖြစ်နေလို့ချောင်းလေးထဲမှာဆိုတော့ရေတွေကချင်းချင်းလေးနည်းနည်းလေးပဲရမှာနော်အဲ့တော့ဘယ်နဲ့အဲ့ချောင်းကပေါင်းလဲဆိုရင်မြစ်ထဲကိုရအောင်လို့အကျယ်ကြီးပဲရေတွေအများကြီးပဲရေပါတနာရှိလောက်လိုက်ချောင်းမကများစွာရေတွေတိုးလာလိုက်အဲ့ဒီမြစ်ကလည်းမြစ်ထဲမှာမနေနဲ့ပင်လေထဲကိုစီးမြောပဝင်းကျင်ထိရအောင်သွားရင်မြည်ရည်တွေအများကြီးရှိပါတယ်ဆရုပ်လောကကြီးမှာတချို့ကပြောတယ်ဆရာကကျွန်တော်တို့ပတ်စံမရှိဘူးပတ်စံမရှိတာကိုလောကကြီးမှာပတ်စံနေအများကြီးပဲနော်ပတ်စံမရှိတာကိုမှပဲမရှိတာလောကမှာပတ်စံနေအများကြီးပဲဒါကြောင့်ဒီနေ့ရေးကြည့်တာတော့အဲ့တော့လောကငွေကြေးကြော်ဟာဆန်းလာရင်းနဲ့ပတ်သက်ပြီးတော့ဆရုပ်သွားရင်ချောင်းနေမြောင်းနေနဲ့မစင်းသားနဲ့မြစ်တွေအထိဆရုပ်အားဖြင့်ဖြန့်ကျက်ပြီးတော့ပူပေါင်းဆောင်ရွက်မှုတွေလုပ်ခဲ့ရမယ်အဲ့ဒီအပြင်မှာမှအများပြည်သူနဲ့ပူပေါင်းပြီးတော့စီးပွားရေးခေါင်းဆောင်ကြီးတွေဖြစ်အောင်လုပ်ရင်ဆရာပြောရတယ်မြန်မာနိုင်ငံမှာအနာဂတ်စီးပွားရေးခေါင်းဆောင်များများစွာပေါ်ထွန်းလာဆရာအကြောင်းရဲ့ဆောင်မုတ်ကအဲ့ဒါပဲအမေရဆိုင်ကိုထူထောင်တဲ့ဆုံးမတီထွင်စီးပွားရေးခေါင်းဆောင်တွေပေါ်ဖို့နော်စာတပိတ်ဆရာထုတ်ပေးနေတာမဟုတ်ဆုံးမတီထွင်ဓမ္မတွေပေါ်စေခြင်းအနာဂတ်ကိုတာဝန်ယူရဲသောခေါင်းဆောင်များစီးပွားရေးခေါင်းဆောင်များပေါ်စေခြင်းအဲ့ဒါဆရာရဲ့ခံယူချက်နောက်တစ်ယောက်ဒီနေ့ရေးကြည့်တာလူတိုင်းလူတိုင်းကြိုးစားပါဒီအားမှဒီနိုင်ငံကြော်ဝါချမ်းသာမယ်ပြန်တိုးတက်မယ်ဟောလူပြောဒီလူပြောနဲ့မပြီးဘူးဆရာတို့မိတ်ဆွေတို့တကယ်ရှင်းမိတ်ဆွေအကျိုးကိုလောက်ရန်သူတွေကိုရှစ်မနေနဲ့ရန်သူကြောင့်နေတိုင်းပြောတာရန်သူရှစ်တဲ့သူပဲရန်သူကြောင့်ကိုပြောမပြီးဘာမှဆရုပ်ပြီးလာမှာမဟုတ်ပြောင်းလဲလာမှာလည်းမဟုတ်ကို့မိတ်ဆွေအကျိုးကိုပြန်ကြည့်ရနော်ဆရာအိမ်ဘေးကလူတယောက်မကောင်းကြောင်ထိုင်ပြောတသလုံးမပြီးဒါပေမဲ့ကို့အိမ်ရဲ့ကောင်းကြောင်ကိုဘာလှုပ်ကြမလဲစဉ်းစားကြမလဲအဲ့ဒါမှမိတ်ဆွေတကယ်ရှစ်တာတော်နေမှာမဟုတ်ရင်ရန်သူဘက်မှာနေတဲ့သူလို့ဆရာမြင်တယ်ရန်သူမကောင်းကြောင်ပြောလိုက်ဟောသူတင်းပြောလိုက်ဒီလူတင်းပြောလိုက်တသလုံးမပြီးကို့မိသားစုကဆင်းရဲတဲ့ဆင်းရဲမှာနော်အဲ့ဒါစစ်မှန်တဲ့ပညာမဟုတ်နော်ဒေဝရမကောင်းကြောင်ထိုင်ပြောတဲ့ယဟန္တာတပါးယဟန္တာပါးသည်တတလုံးစရုပ်အဖြစ်တရားဟောပြမှာမဟုတ်
เนาะมิยะสวาพะยาเยอัจฉิงกะก้าวน่ะเวลุเตก้าวเนี่ยปะมาเวสรุอาภิญปิสุปิ้วถองพี่ดอตั้วดาမျိုးสรุอาภิญจูซาจะตรอก้าวโนมีดีก้าวน่ะโอเวอาภิยะก้าวน่ะเวลุอ่ะดาမျိုးสรุอาภิญซันนามตอนนี้มาไม่เห็นบ่จ้องซันเลยสรุเสียลิลาไปบิบ่จ้องกะพัสซิอังกฤษดิก้าวจ้องน้องแท้เปียวว่ะปี่ตุอาเนี่ยเฉกก็ไปถอดไปบ่จ้องกะอัจฉิเนาะไอ้นี่ขึ้นกับพัสซิกโตหลั่นนี่เนาะอังกฤษก็ตอหลั่นนี่ดาใบแม้อังกฤษก้าวจ้องน้องชี้มุ่งไปแล้วเมงคนเนี่ยมาပြောดาใบปี่ตุดิบาเปลี่ยนอ่ะมั้ยปี่ตุดิบาลงมาอ่ะตูอเมียนได้ပြောสรุปเปลี่ยนอ่ะมาโกเป็ดเปลี่ยนอ่ะเนาะอเมียบาตั้วมาเปลี่ยนเนี่ยเสียอาไม่ไปอูสรุปเจนได้เปียกะเดี๋ยวดินี่จี้ดาโกบโลမျိုးสรุปอาภิญโตแต่งออกลงมาเนี่ยဖြက်စီးသူอ่ะဖြက်စီးมั้ยထူထောင်ออกมาโกလုံးเสียလည်းဖြက်စီးပါတယ်အများကြီးဖြက်စီးဒါပေမဲ့စရုပ်ဘလို့ပြန်လဲထူထောင်ကြမလဲအဲ့ဒီအမြင်လေးနဲ့ခေါင်းဆောင်များဖြစ်အောင်ချိုးပန်းချဖို့ဆရာတော်ဒီနေ့လေးစားစွာအားလုံးကိုဒါအပိတ်တယ်လေးစားစွာစရုပ်အားလုံးကိုဒါအပိတ်တယ်ဒါလေးနဲ့စရုပ်အပိတ်အပိတ်ဒါကြောင့်နောက်ဆုံးပိတ်အနေနဲ့အားလုံးနော်ဒီနေ့စရုပ်ချောင်းချမ်းသာရေးစီးပွားဥစ္စာတိုးတက်ရေးလို့ပြောရင်ဒါလေးတစ်ခုပဲမှတ်ဆရာတို့လေးစားတဲ့ခေါင်းဆောင်လေးလဲသူ့သေတနာပြုပြီကဘာကျော်ခေါင်းဆောင်ကြီးများကိုလည်းသူ့သေတနာပြုပြီbusiness ကြောင်အားချမ်းသာခြင်းလှုပ်ဝှက်ချက်ရှိနော် the success of business CY အောင်မြင်ခြင်းရဲ့လှုပ်ဝှက်ချက်သည် business network CY ဆက်သွယ်ရှိဆက်ထားမှုနဲ့တိုင်း site of working လို့ခေါ်တဲ့အလုပ်လုပ်ခြင်းပမာဏရဲ့ site of networking လို့ခေါ်တဲ့ဆက်သွယ်ရှိဆက်ထားမှုပမာဏအဲ့ဒီနှစ်ခုပေါင်းခြင်းကို success of business လို့သုံးတယ်မှတ်မယ်နော်ဒါကြောင့် CY ခေါင်းဆောင်လုပ်ဖို့ဆိုရင်အဆက်သွယ်များများလုပ်တဲ့လူပေါင်းများစွာနဲ့အလုပ်လုပ်ဖို့လိုအပ်တယ်။မျိုးပေါင်းများစွာကိုသွားဖို့လိုအပ်တယ်။နိုင်ငံတကာနယ်လေတချို့အရာတွေပူးပေါင်းဆောင်ရွက်တက်ဖို့အားပေးခြင်း။အဲ့ဒါအလုပ်လုပ်မှရ။ site of working site of networking အဲ့ဒီနှစ်ခုပေါင်းရင် business တစ်ခုဖြစ်တယ်။သူတည်တနာပြုကြည်အလီဘာဘာကျမ်းမာတကဘာလုံးနဲ့ပေါင်းလိုက်။ site of networking အခြေကြီးတကဘာလုံး Amazon တကဘာလုံး Facebook ကမ္ဘာလူရဲ့၄ပုံတစ်ပုံ network လုပ်လိုက်။အဲ့တော့ကျွန်တော်ဆန်းသာသွားတယ်နော်အဲ့ဒီလိုမျိုးစ조사ပါဒါကြောင့်ဒီနေ့ကျောင်းဆန်းသာခြင်းရင်စီဝါရေးရကျောင်းဆန်းသာခြင်းဆဲတော့အားလုံးကိုအားပေးလိုက်ရှင်တော့လူတိုင်းလူတိုင်းလူတိုင်းအားလုံးစီဝါရေးနဲ့ပတ်သက်ပြီးနောက်ဝက်ဆက်သွယ်များများလုပ်ပါနော်နောက်ဝက်ဆက်သွယ်များများလုပ်ပါအဲ့တော့ Facebook ကတော့ line နဲ့နဲ့ကြာမယ်အဲ့တော့ဟိုတိခန့်ပြီးတော့ဟိုနားထောင်ပါရပါတယ်နော်ဒီဘက်ကဇုံးဖွဲ့ရလူတွေကန်ကောင်းကြနော်ဇုံးဖွဲ့ရလူတွေအားလုံးကန်ကောင်းကြတယ် Facebook ကတော့ line နဲ့နဲ့ကြာနော်အားလုံးပဲဒီမှာကြည့်လိုက်ဦးမယ်ဆရာတော့အရှိရနေအတက်သေးရောပြောနေတာနော်နောက်မှာရှိနေဘလို့ရှိတယ်ရှိကိုလျှောက်ပါလို့နောက်ကိုလည်းမျောလိုက်ရင်နော်ရှိကိုလျှောက်ပါလို့နောက်ကိုလည်းမျောလိုက်အတက်တရရှိကြရင်လားနော်အတက်တရရှိကြရင်လားရှိကြပါရဲ့နော်ပတ်စံကိစ္စငွေကြီးတွေအစင်ပြောင်းဆရာအကြံပေးအားပေးနေတယ်နော်လောက်ကြကိုင်းကြဖို့စတူအားဖြင့်ပြန်လဲထူထောင်ကြဖို့အားပေးတာဒီအရေးဒီလုံးမမလုပ်ရင်မင်းရောက်နော်ဒီအရေးဒီလုံးမမလုပ်ရင်မင်းရောက်ပြင်းပြင်းထန်ထန်ပြက်ပြက်သားသားနဲ့လောက်ကြမှရမယ်ဒါမှမိသားစုတွေအစင်ပြင်းမယ်အဲ့တော့ Facebook ဖွဲ့တွေနည်းနည်းလေး line ကြသွားတဲ့အတွက်သိခံပေးပါနော်အဲ့တော့ပြန်ချွိုင်းကြပါ Facebook ဖွဲ့များပြန်ချွိုင်းကြပါပြန်ချွိုင်းကြပါရပါနော်โอเคအဲ့တော့စရုပ်အားဖြင့်ဒီနေ့အလုတ်လုတ်တဲ့အခါမှာအားလုံးကစရုပ်အားဖြင့်အလုတ်လုတ်ပါနော်ရုပ်ပိုင်းဆိုင်ရာပတ်စံကိစ္စကိုအလုတ်လုတ်ပြီးပြန်ဖြည့်ရှင်းမှရစူတောင်းနေုံနဲ့မပြီးဘူးနော်ဘာသာရေးလုတ်တဲ့သူတွေလည်းဆရာအမြဲတမ်းအဲ့ဒီဟာကိုပြောတယ်ဘာသာရေးလုတ်တယ်ဆိုတာစိတ်ချမ်းသာအောင်တတ်တတ်ပဲရတယ်မြတ်စွာဘုရားကိုကိုးကြတာကနှလုံးရည်အေးချမ်းအောင်ကိုးကြကြရုပ်ပိုင်းဆိုင်ရာကြိုးစားဖို့ကမြတ်စွာဘုရားမှာထားပြီးသားကြိုးစားတဲ့သူလုံးလာဝရိယစိုက်တဲ့သူဤပညာကျွမ်းတဲ့သူအလုတ်ကျွမ်းကျင်တဲ့သူချမ်းသာမယ်လို့မြတ်စွာဘုရားမှာပြီးသားဟုတ်ပြီနော်ဆရာကြီးတရားဘာသာတရားမှလည်းရှိပါတယ်ဆရာကြီးနာကြိုးစားတဲ့သူမှအားလုံးအောင်မြင်မယ်ဒါလေးနဲ့ဆရာလေးစားဆိုအားလုံးကိုဒါအားပေးခြင်းနဲ့အဲ့တော့အားပေးခြင်းနဲ့โอเคအဲ့တော့နောက်ဆုံးပိတ်အဲ့တော့အဆက်အသွယ်တွေလောက်ကြဖို့အတွက်လို့ပြောရင်ဒါလေးလောက်ဒါချမ်းသာခြင်းကိုစီဝါရေးတိုးတက်ခြင်းဒါလေးကိုမှတ်နော်စီဝါရေးတိုးတက်အောင်မြင်ခြင်း value of business ကိုအာရုံစိုက်ရvalue of business ဖြစ်ရှင်ရင် quality of product ဖြစ်ရတယ် quantity of customer ဖောက်တဲ့အရေးအတွက်ကိုတူရ is equal to value of business ဖြစ်တယ်မှတ်မှာအဲ့ဒါ CY တန်ဖိုးဖြစ်တင်ခြင်း theory လို့ခေါ်တယ်ကိုယ့်ရဲ့ CY ကเนาะတန်ဖိုးကြီးကြီးမားမားဖြစ်လာခြင်း quality of product ထုံးလုံးရောင်းချဝန်ဆောင်နေသောအရေးအသွေးနဲ့တိုင်းပါတယ်အရေးအသွေးကောင်းရင်အဲ့ဒီအရေးအသွေးကိုလည်းပဲ where you အပိနေသောဖောက်တဲ့အရေးအသွေးများရင်အဲ့ဒီ business ကို value တန်ဖိုးတဲ့ဆရာအစု share တွေကိုရောင်းရင်ဆရာ3စာမြဲနဲ့တင်နေရောင်းဆရာလုပ်ငန်းဝင်ငွေရဲ့3စာ3စာအဲ့ဒါ value of business ကိုအဲ့လိုနဲ့တွက်တယ်ကိုယ့်လုပ်ငန်းရဲ့ quality တချို့လုပ်ငန်းတွေ ID လုပ်ငန်းတွေဆိုရင်ဆယ်စာတွက်တယ်ဒါဆရာတွက်တတ်အောင်နော်အကျံပေးတွေသုံးတဲ့ formula တွေရှိတယ် business validation ဘယ်လိုတွက်တယ်လဲဘာလဲလို့ညာလဲအများကြီးရှိတယ်ဆရာမ
อาลูปีนั้นเนี่ยตั้งจุดที่ไอ้แม่ไม่ให้สรุปมาสิเดี๋ยวเป็นเสียเปรียบเนาะเราส่งตัวไปมาไอ้มาเปรียบทันเนาะไม่เอาไปทันเลยดีกว่าเนี่ยปัตตาบีฉันอะไรปกติเดียวโอ้ฉันอะไรส่วนลงงั้นฉันอะไรเนาะลงงั้นฉันอะไรปกติเดียวโบราณดูดีไม่อยู่เกลือเยอะไอ้เราเบลูออฟฟิศเนี่ยพี่พูดว่ากับ quality orchestra มาเท่าแต่ยี่ตัวมีมีอาชีพีโร quality of the product ไอ้ยี่ไอ้ตัวนี้คนก็เปรียบเลยทุกคนมีมีวันส่งปีนั้นไอ้เราเท่าแต่มีมีวันส่งปีนี้เราเคยซื้อกับ value office เนี่ยจำมุ่งสิ่งเดียวเป็นสนาลูกต้องจำมุ่งสิ่งเดียวเป็นสนาลูกต้องเดี๋ยวอย่างที่นี่ value of business กูสรุปอาชีพลูกเชียร์ยังกูว่าอาศัยมานักคู่เวชีเดจิกาสรุปยังลงเงิน quality มีมาดูแลดูแลกูว่า business เป็นเนาะนักคู่เปลี่ยนสนาจ้ะสรุปอารมณ์ตัวเดียวเช่นสิ่งเบสนั้นมันนี่เว้ยกูเล่าประสบการณ์นี่ละอันนี้กูนี่มาวันนู้นนี่แหละกูอินเวสต์มากูกูได้อินเวสต์มาลูกค้ากูยังกว่าเลยดีอันนี้ส่งลูกค้าปีนี้ลูกมีอุตสาหกรรมไอ้ลูกว่าเป็นลูกอ๋อเบสนั้นมันลูกเว้ยตัวนี้ยืดดูสิ่งเดียวสรุปอาชีพจุดเลยอุปมาเสียเสียกว่าเลยดีเสียลูกเปล่ากูอาจารย์ปีนั้นเลยลูกเปล่ากูสับเต็มปีนั้นเลยเสียเปล่าที่กูยังกว่าเลยดีไม่เด่นท่าเลยอันนั้นเสียเบลูสเว้ยอันนั้นเบสนั้นเบลูจุดเลยเว้ยลูกเบลูแล้วลูกเนี่ยจุดแล้วก็ยัง quality ของเงี้ยไหมปีก่อนลูกยามยาววันสองปีเนี่ยจูซัมถ้าส่วนไอ้ดูว่าเลย quality เงี้ยถ้าลีเนี่ยเสียดีนี่อารมณ์กูถ้าอัพไปเด็ดสุดแล้วดีนี่กูยังแต่งบูมเงี้ยเจนเลยไอ้ที่ formula เนี่ยเงี้ยมาเลยกูเป็นสนาแต่งบูมเงี้ยเจนเลยไอ้ที่ formula เนี่ยสรุปอัพเงี้ยจ้าวแต่เนี่ยเสียดีนี่ลิซ่าส่วนอารมณ์กูถ้าจำไปเจนแต่งบูชี้จ้าวเนาะเสียแล้วโอ้ลูกเดียวปูแต่งบูท่าลูกเสียเดียวแกจีแมนจักรลูกด้าไปฉันตาเนี่ยสิวันยี่ตมาส่วนเนาะพี่สิโอซาวดังนั้นเสียอุสิ่งผิวกว่าอินสุเร่คันยูเจก้าร์เสียลูเรียวปูบิโอตามุท่าลูเรียวฉันตาสิจิลูเรียวตามุตัสิจิอะไรเสียคันยูเจอเมียเสียอามีมุกเสียภาษาเนี่ยมาได้เจ้าหน้าเปล่ามุทุกปีนั่นเลยเนี่ยได้อะไรเนี่ยเสียรู้จริงเนี่ยช่วงนี้ช่วงมือสิช่วงบุช่วงคำว่า ready เว้ยอากงสมบูเสียมาซีรุปเชื่อปุ่นเตียร์ได้ยังไงจีน่ะแล้วกูจะมาซีรุปเชื่อปุ่นอีสิเว้ยแล้วอภิโยมาเปียนี่ไงเนาะอภิโยมไม่เปลี่ยนนี่ไงป้าจงเลยส่วนลูดีตั้มบุปีกันไงสรุปจริงเนี่ยพี่เดี๋ยวทีนี้ยี่จีนะลูได้ลูได้กูบอกว่ามาตั้มบุว่าบาลลูได้พี่อ่ะกบ้ามาพี่สิยันนี่มีมาไหนกันมาพี่สิยูไปเสียอะไรจุดอะไรไปด้วยลูได้ช่วงไหนด้วยแล้วหน้าเดียร์นายไปด้วยลูได้ทุกข์ยาวด้วยอะไรมาเดียร์ไปเนาะใจใจไม่ใจนี่แล้วหน้าเดียร์นายไปด้วยลูได้ตีว่าเลยแล้วหน้าเดียร์นายน้อยละลูเดียร์ลูเดียร์เราช่วงน้อยที่สี่อุตสาหรีย์นายไปด้วยลูได้อารมณ์เสียละจ้ะอันที่เป็นไม่ละฉันรู้ลงมาไม่เจอยามาไหนเงี้ยยี่กูลูด้าเรียบเชี่ยมาไอ้ที่อัตตาซีซันอุตส่าห์ประเดี๋ยวมีอะไรอ่ะฉันรู้ไหนเงี้ยยี่มันเชี่ยไปนะลูด้าเรียบเสียปูดำปูท่าลูด้าเรียบปูมีอะไรที่พี่ซีรีก็ฉันรู้ยี่ยี่กูลงมาไม่เชี่ยไปนะเชี่ยไปไหนมาไปแต่ก็ว่าลงมาซีรีเป็นสันรับเชี่ยมาบ่ลงมาไม่เชี่ยไหนแต่ยังไอ้ที่พี่ซีรีมันนิชมาลูเดลูเดียวตั้งให้มีอะไรลูเดียวมันนิชมาลูเดลูเดียวมาปูบิโรเชี่ยไปดาวเสียกุญีดาวในนั้นไงด้วยเนาะนั่นไงยี่มาที่ลูกมามันเล่าเองสรุปอารมณ์เนาะสาวบอกมายี่เด้พี่สาวบอกมายี่เด้นั่นไงยี่แบบนี้ลูกด่าเลยด้วยได้แบบลูกมาไม่ละเลยลูกด่าเลยด้วยจู่ลูกบ้าลูกด่าเลยพี่สาวพี่ทำหมดเลยวันนี้สามีดาวเสียรู้คุยซีโม่ลูกที่นายอยู่เสียพี่ทำหมดลูกด่าเกิดสาสุระพยายามเล่าในกูเป็นลูกด่าจู่เป็นลูกเนาะมันเดียร์เนี่ยลูกด่าจู่ดีนักคู่มาเลยเสียบดูมาจะมาเปลี่ยนเดียร์ไอ้ดีนักคู่ลูกอะไรบอกว่ามาเดี๋ยวเชื่อเชื่อลูกเสียเราไม่มาเดี๋ยวดีนี่ลูด้าเรียวที่สาวบ้าดีนั่งเงี้ยยี่กูลูด้าเรียวไปเปลี่ยนเชื่อเชื่อมาเนาะดีสีว่าเรียวลูด้าเรียวไปเปลี่ยนที่สาวมาเปย์ยามามาที่สาวไหนเดี๋ยวดีนี่ลูด้าเรียวไปที่สาวเด็กลูกเดียวมาเชิงปีจ้าบ้าเนาะเชิงกงขันจ้าบ้ากูวันนั้นนี่กูยังไม่สวยป้องเดินตั้งเงี้ยจีนี่เนาะกูยังชิคินลิซ่าเรียวป้องเชิงที่สาวยังเนี่ยบอกว่าเชิงกงจ้าบ้าเอร่าแต่มุ่งสีเรียวดูรู้เสียเราลิซ่าส่วนมาอยู่บ้านเนี่ยเดี๋ยวดีนี่ดาร์ยังนับก้าวไปมาเปลี่ยวเลยภาษาทุกเดือนเนาะยังนับก้าวเสรุปเขาเลยเท่ามาเสียเขาบีดว่าบีเราไม่เปลี่ยวเราเสรุปเช่นนี้เนเน่เจเน่ด้วยเราเน่าโซนเนเน่เราซีวายีเลือกจ่าเลยข้ามาได้ไหมป้าคุณเซียนพี่จินะเซียนเปลี่ยวจินเซียนพี่จินเนาะนี่แหละเสียไปเลยคุณซัตชูเรชั่นเซียนพี่เนี่ยสุราก้าจะคุณได้ไหมรู้อะไรอย่างไรกูพีซีเป็นไงตัว resource อันนี้เดี๋ยวดูมาสิเราเซียนพี่ละเนาะลูกเดียวเซมบีเรสราก็ตัวมา resource ได้ชิดลูกเดียวตัวมากุญแจตัวได้ชิดตัวมาเงินจีเรสัตว์ตัวกุญแจดังนู้นอย่างเงินจีสัตว์ตัวได้ชิดตัวมา material พิเศษเลยตัวมาชิดถ้าเรายังชาในตลาดพิเศษเลยกว่าเลยดีชิดพิเศษเลยตัวมาชิดตัวมาเสียกว่าคนอื่นพันธุ์ท่า
谁管困难的？养完羊的老百姓也变他们，谁管的起？老人老的老嘛，估计白买，留的为难的都嘛是。我这一年的钱买多的，一年没有那么钱买多的，阿伯买跑代的，我这一年的是的，没地里也的，他老养下面没地里也的，我上午白买也的是的，挨了不散，挨了不散的，不散的苦了我收入阿片，那外地了么多，外地也 definition 个 resource 的 time， resource 的 time 嘛。大家好，今天阿罗 good saturation 批评人 ，Sarah Lisa 说阿姐别讲阿罗，阿罗也六十六点一的，六十我们身上讲，也没过样下的，六大也没来谁，过过年还那多的，过年不帮上年六六那来谁，别那个也记得个，过嘛，我以前那不得比，我帮奶奶，过年还那多的，我以前马地别奶奶苏先阿先的，我以前别奶奶跑得了下。比如你跑在里面外部的 material 透露 material 呀 material 呀透露比如脑松也记得了谁管困难的事呀谁管困难的判定他那他说谁要表的阿龙谁要阿片谁要表的谁要 resource 卡谁要顾你嘛然后谁要顾对他顾对吧谁要动力的对吗谁要顾你给他一面理解呗然后谁要把妈妈说来到的楼阳楼楼开了那等于过他们不谁要帮你塞然后今天谁要那等于过来压比到谁要动力的话谁要把妈妈说我们都喏，爸妈来妈妈，喏，爸妈来妈妈，然后今天业绩，啊，六单六单个，啊，一面过阿哥吧，不算一面，六单一面，四个一面，第四欧三透露奶奶一面，哎，你理解的，塞入阿龙个高奶奶心里个，变来比如第三杯奶奶塞入阿片，哪里阿片用几把来说，二单奶，哎，单奶，那三杯奶奶塞入阿龙个阿杯钱拿着，大家，哎，你一面的阿龙的，干嘛回事来说，六五百块钱嘛回事，阿比喏。แต่นายพี่บีสุดเลยด้วยเสียขนาดนี้แต่อารมณ์น่าบีบอ่ะแต่น้องส่งไปมาเราเสียวันมีดีอ่ะไกด์ไลน์นี้เสียไปถ้าเนาะน้องส่งไปถ้า are you a millionaire เนาะฉันตาอะไร millionaire ที่เอาพิเศษนะเสียไม่จีเจนเนาะอารมณ์ประตูเรียนแล้วทำจำอะไรไม่ดีไม่จีไหมเนาะ millionaire พิเศษเนี่ยดูเช่นจีจีเป็นเลยทำไปบอก millionaire พิเศษเนี่ยดูเช่น millionaire เขาไปแล้วทำเนาะ millionaire พิเศษเนี่ยดูเช่นเลยทำจำทำแล้วดูเรียนพิบัติเนาะเสียสุดดาวไลน์เนาะท้องในตัวเรียบเฉยๆเลยดาเซียสสุดดาวเลยเซียดิชูอาบอยู่เลยเซียอาบอยู่เองดิชูยาเลยอ่ะมาเนี่ยเนาะเซียนกซีเลยนกซีส่วนท้องในตัวเรียบเฉยๆเนาะท้องในตัวเรียบเฉยๆโอเคเราฮอบบี้เฉยๆเฉยๆเฉยๆเฮอบบี้เฮอบบี้ท้องในตัวเนี้ยมิเลียนาเนี้ยเฉยๆว่ะยงจีเนาะมิเลียนาเฉยมิเลียนาเฉยพูดเลยสามีไหมบ้าเจ้ามิเลียนาเฉยเลยเราพูดยี่จีเซียยี่จีเนาะฉันตาจีโน่ส่วนเนาะเนาะมาเฉยเองก่อนเนี้ยอากูจะเว็บเชลีเซียจันโอลูเรียกุญยเจนโอที่ไหนเงี้ยเซียเจนโอจันโออาเปกุญยเจนเอลูเรียเซมบีมูเรียวันสองเบจเนี่ยสิวายกางกางเดียวพิเศษโลมีเรียนอาพิเศษเนี่ยส่วนนอที่บ้านเอราดีกูจะเซกูจะเซฉันตาเจนเนี่ยปกติเดียวพิเศษอันนี้จะเดบูเจนโอฉันตาเจนน่ามีพิเศษยาดูอุษาจะคู่ไก่โนไม่ส่วนป่าวาร์คู่ยูโรไม่ส่วนที่ป่าวาร์กูอันนี้ด้วยต้องบอกสุดเลยป่าวมีพี่อ่ะอัติปีนี้เราคุยยาวไปส่วนเลยไปนี่จะเดียพี่เลยอัติปีนี้มีพี่อ่ะเอามามุมนี้เด็กอัลลูกคนเลยน้องบอกส่วนน้อยาเลยยาดีสรุปด้วยทุกคนยาวตัวไหนทุกคนยาวตัวไหนปัจจุบันนี้ชีวิตเราเช่นดาวว่าไปเราชีวิตเจ้ามาตัวไอ้ดูว่าปัจจุบันไอ้ดูพี่สิ่งตัวเสียมีไอ้ดูบุหรี่ปัจจุบันพี่สิ่งตัวเลยดูเลยมีไอ้เบ้แล้วว่าพ่อพี่ตัวเลยดูเลยมีไอ้ปัจจุบันดูพี่สิ่งตัวเราอยู่ไอ้เจ้าก้าวต้องคุ้นคุ้นเนาะลูกๆว่าปัจจุบันนี้ก็อะไรอยู่ไอ้เจ้าก้าวน่ากูไล่ล่าเลยไหมไล่ล่าเลยใช่ไหมอยู่ไอ้เจ้าก้าวต้องคุ้นเนี่ยเพราะว่าเทรนท้าวต้องมาเห็นปัจจุบันกูเปลี่ยนเพี้ยสิ่งเดียวอะไรนี่คือเรามาเนี่ยเราไม่เรียนอะไรพิเศษแต่เจ้าตัดที่เรียนพิเศษก้าวมันเนี่ยอยู่ไอ้เจ้าเดียเนี่ยลูกๆคือรู้ว่าเด็กก้าวมันเนี่ยอยู่ไอ้เจ้าลูกพี่เนี่ยโซเชสับลูกเรียกว่าสิ่งคันเนี่ยสิ่งนี้เนี่ยลูกๆโซเชสโปรฟิตด้วยอ่ะเสียงจ้องลงงานลูกเด็กสุดละยามันงานเนี่ยเป็นยังไงอยู่อันนี้ให้เสียจังหวะไปเลยสุดละเสียดีงานเนี่ยพัฒนาไปเลยเป็นยังไงอยู่ติดกูเชื่อเนาะติดลบลบไปเลยลบไปเนี่ยโซเชียลโปรไฟล์ตัวลบไปเลยจังหวะไปเลยประมาณเลยจูบยังไงล่ะจะช่วยยังไงเนาะช่วงนั้นเนี่ยเดี๋ยวเราสื่อโซเชียลโปรไฟล์กูไปลูเรียจูบยังไงแต่จ้าเชื่อมาลูเดโซเชียลโปรไฟล์กูไปเลยอัลีบาบาเฟซบุ๊กลูเดโซเชียลโปรไฟล์อะกูโซนลูเดโซเชียลโปรไฟล์กูไปแต่จ้าโซเชียลโปรไฟล์ชื่อเรื่องงานดีพอบีเรามีเรียนอะไรเสร็จลูเรียอะไรลงงานกูใจโซเชียลโปรไฟล์เสร็จแล้วโซเชียลโปรไฟล์เราเองเนี่ยไม่บาลว่าอะไรส่วนบริษัทโปรไฟล์กูจะเป็นยังไงอยู่วะ
အဲ့ဒါ business profit ဟုတ်ပြီနော် business profit အဲ့တော့စီးပွားရေးခေါင်းဆောင်တယောက်အနေနဲ့မီလီယံဖြစ်ရှင်ရင်အခုသတို့ဂျမားတို့တန်းကြွတတိဖြစ်တယ်မတ်စုကဘတ်တို့တန်းကြွတတိဖြစ်တယ်သတို့စိတ်ထဲမှာ social profit ပေးလို့အဲ့တော့အဲ့လုပ်ငန်းကိုလူတွေကနေပြန်အားပေးတဲ့အခါမှာ business profit သတို့ပြန်ရအဲ့ဒါကြောင့်သတို့ကျွန်တော်ရှမ်းသာသွားတယ်အဲ့ဒီစိတ်ကသတို့ကူညီသွားတယ်မယုံမရှိနဲ့ဒါတရားစိတ်လို့လည်းခေါ်တယ်နော်တရားတော်မှာကြည်တယ်ဆိုရင်ကုစုစိတ်လည်းဖြစ်တယ်အဲ့ဒီစိတ်နဲ့မလုပ်ရင်ဆရာပြောရတဲ့နော်အဲ့ဒီစိတ်နဲ့လှုပ်တဲ့သူမှန်တယ်မြတ်ဧကမုတ်ဆရှမ်းသာလိုက်ကျိုးတာကျိုးစားဆရာအားပေးတယ်တော်တော်ကောင်းနေရာဆောင်းလျှောက်လိုက်မမြင်ရတဲ့ဆရာကဓာတ်တွေရှိတယ်လောကကြီးမှာဒါနဲ့ပတ်သက်ပြီးတော့ဆရာဒီနေ့အားလုံးကိုအားပေးချင်တယ်ဒါကြောင့်ဒီနေ့လောကကြီးမှာမယုံမရှိပါနဲ့အဲ့ဒီကောင်းတဲ့စိတ်က return ကိုရှိပြန်လာပါလေနော်မေတ္တာကိုယုံနေမလားဆရာအားလုံးမေတ္တာလူတယောက်ကိုဆရာကမေတ္တာရှိတဲ့သူတယောက်စကားပြောနေပြီဆိုရင်အဲ့ဒီမေတ္တာတက်ကကိုရှိကူးတယ်နော်မေတ္တာစေတနာတွေကကိုရှိကိုကူးကိုကူးလာတယ်အဲမယုံမရှိနဲ့ဒါကြောင့်ဒီနေ့ရေးကြည့်တာဘာပဲလုပ်လို့အဲ့ဒါလေးနဲ့လုပ်ပါ okay အဲ့တော့နောက်ဆုံးပိတ်အနေနဲ့ကတော့ဆရာအနေနဲ့ဒီနေ့ရေးကြည့်တဲ့ဒီ point လေးကိုမှတ်ပါနော်ရေးကြည့်တဲ့အချက်ကလေးနေနေရတော့ဆရာတို့ဒီနိုင်ငံခြားမှာတုံးနေဆရာရဲ့ phone screen မှာလဲဆရာကတ်ထားပါတယ်เนาะဆရာရဲ့အခုဒီမှာဒါအားလုံးပါဆရာကတခုလုတ်ပြီဆိုရင်လူတိုင်းအောင်အမြဲတမ်း approve ပြเนาะအဲလူတိုင်းအောင်အမြဲတမ်းတက်သေးတာတကပြတယ်เนาะဆရာတို့ဒီမှာအဲဆရာ phone မှာဆိုရင်အဲ့ဒါရေးထားတယ်အဲ့တော့ဒီနေ့ဆရာတို့အားဖြင့်ဘာကြွေးကြော်ရမလဲလို့ပြောရင်အောင်မြင်တွေ့တဲ့ကြွားချမ်းသာခြင်းနဲ့စီဝိုင်းခေါင်းဆောင်တယောက်ဖြစ်ရှင်အခုဆရာပြောတဲ့၃ချက်လေးကြည့်ပါရွတ်ပါတပတ်တစ်ခါလောက်ရွတ်ဖြစ်နိုင်ရင်နေတိုင်းနေတိုင်းကိုဖုံးမှာတင်ထား lot of traction business leader တွေရဲ့ lot of traction နိုင်ငံခြားမှာသုံးပါနော်ဆရာပတ်ဆိုင်ထဲမှာဆိုရင်အဲ့ဒါလေးအများနဲ့ချက်နိုင်ငံခြားတော့ပေးလိုက်တာပေါ့ဆရာတို့ဒါပေမဲ့ဆရာအဲ့ဒါလေးမျှဝေပေးခြင်းပါနော်၃ချက်ရှိပါတယ်၃ချက်ရှိပါတယ်တစ်ကမှတ်မယ်အားလုံးယုံကြည်ကြည်နဲ့နံပါတ်1ရင်လို့ okay အဲ့တော့ဒါနဲ့ပတ်သက်ပြီးတော့ဆရာအရင်ဆုံးဘာလို့အားပေးခြင်းလဲလို့ပြောရင်အခုဆရာပြောတဲ့အရာကိုယုံလားအရင်ဆုံးဆရာမေးမယ်အခုဆရာနေပြောမယ့်အရာကိုယုံလားယုံမှဖြစ်မယ်နော်ယုံမှဖြစ်မယ်နော်မယုံရင်မရနော်ဆရာပြောမယ့်အရာကိုမယုံရင်အာဆရာအဲ့ဒါကိုဆရာကအဲမရမှာမဟုတ်ယုံနဲ့ကျေးဇူးတင်နဲ့ယုံကြည်ပါနဲ့ကောင်းနဲ့ယုံကြည်ပါအားလုံးအဲ့တော့ယုံကြည်မှရလောကမှာမေတ္တာကိုယုံကြည်မေတ္တာပေးလိုက်မေတ္တာပို့လိုက်အဲ့ဒီမေတ္တာကိုရှိပြန်လာတယ်ဆိုတော့ယုံကြည်သူကနေတိုင်းမေတ္တာပေါ်တယ်မေတ္တာကိုယုံလို့မေတ္တာရမေတ္တာအကျိုးသူကသိတယ်အဲ့လိုပဲမမြင်ရတဲ့လောကမေတ္တာလှိုင်းနေရှိတယ်အခုအင်တာနက်ကိုမမြင်ရပေမဲ့ယုံရအခုဆရာစင်နဲ့အင်တာနက်ကနေစကားပြောနေတယ်နော်ဘာမှမြင်ရတာမဟုတ်ဒါပေမဲ့ဆရာရုပ်ကိုမြင်နေရတယ်ဆရာအတန်ကြားနေရအဲ့ဒါအင်တာနက်လိုင်းကနေသွားနေနော်အဲ့လိုပဲမေတ္တာလှိုင်းနေရှိတယ်အဲ့လိုပဲငွေကြေးတွေမှာလည်းဆရုပ်ရဲ့ lot of attraction လှိုင်းနေရှိတယ်ချမ်းသာတဲ့သူတွေဘာကြောင့်ပတ်ဆိုင်ရှိတယ်အဲ့ဒီလှိုင်းနေများနေလို့ဆရာသူ့တေသနာပြုပြီးဆင်းရဲတဲ့သူတွေဘာအဲ့လှိုင်းမရှိဘူးဆင်းရဲတဲ့သူတွေမှာဟာဆရာကျွန်တော်တို့ဘဝတွေဘယ်တော့မှမဖြစ်နိုင်ကျွန်တော်တို့ကမိသားစုကိုဆင်းရဲကျွန်တော်တို့ဟိုအမျိုးတွေတတိုင်းလုံးအောင်ကိုတတလုံးဆင်းရဲတာ။ तू ကတတလုံးဆင်းရဲမဲ့စိတ်ပဲရှိတယ်။ तू လှိုင်းရဆင်းရဲတဲ့လှိုင်း तू မှချမ်းသာတဲ့လှိုင်းကိုမရှိဘူး။အဲ့တော့ချမ်းသာတဲ့လှိုင်းရှိတဲ့ तू ကကြတော့ဘသူတွေအားကြအတူယူလဲဆိုလို့ရှင်ရင်ချမ်းသာတဲ့သူများကိုတွေ့ယူတယ်။ချမ်းသာတဲ့လှိုင်းတွေထုတ်တယ်။ I admire successful rich people. ငါသည်ကျွန်တော်ချမ်းသာသောအောင်မြင်သူတွေကိုအားကြအတူယူမယ်။အဲ့ဒါသည်လှိုင်းတစ်ခုတိုးလာတယ်အဲ့ဒါဒီဆရုရဲ့80ရာခိုင်နှုန်းသောအားကိုရောက်လေအဲ့ဒါအမြဲတမ်းလို့အောင်မြင်သူတွေမျက်နှာကိုကြည့်နော်တရားဆရာစင်းဘောမှာနိုင်ငံခြားမှာအားကြတာနှစ်ယောက်ဂျမားနဲ့တူနေလို့ပဲအရင်အောင်မြင်ဂျမားအောင်မြင်တယ်သူအားကြတယ်သူတို့အားကြတယ်တူနေလို့ပဲအခုလိုမျိုးဆရု business millionaire တွေ business mastery တဖက်ကန်းထူးချွန်ကျွမ်းကျင်သူတွေကိုအားပေးဟောပြောတယ်သိအားကြသိအားကြဒါမျိုးတွေကိုဆရုအားကြတယ်ဆိုရင်အတူယူလာလိမ့်မယ်လေ့လာလာလိမ့်မယ်သူတို့ဖြစ်ရှင်ပြီးတော့ကြိုးစားလိုက်အဲ့တော့အဲ့ဒီလိုမျိုးစိတ်နံပါတ်1မရှိရင်မရ။နော်ဘယ်တော့မှစီးပွားရေးကောင်းဆောင်မဖြစ်ဘူး။စီးပွားရေးပြန်လဲပြီးတော့ဆက်လို့ထူထောင်ဖို့အတွက်စိတ်မဖြစ်ဘူး။ဒါကြောင့် tick က admire successful rich people ဖြစ်ရမယ်။နံပါတ်1ပြီးနှစ်က I create money flow day by day ။ငါနေတိုင်းနေတိုင်းငွေကြေးစီးမြောအောင်ဖန်တီးမယ်။နေတိုင်းဖန်တီးပေးနေရ။ဘယ် product လေးထုတ်ပေးလိုက်။နော်ဘယ်ဝန်ထမ်းလေးနဲ့ခန့်ပြီးတော့ဘယ်လုံလေးဖန်တီးပေးလိုက်။ဘယ်သူတွေကိုလောက်ပိုင်ခွင့်ပေးလိုက်။ဖန်တီးနေရ။နေတိုင်းနေတိုင်းတစ်ခုပုတ်တစ်ခုဖန်ပြီးမှရဆရုမဖန်ပြီးပဲနဲ့တော့မရပတ်စံဝင်ခြင်းတစ်ခုဖန်ပြီးရကိုယ့်ဘက်ကဖန်ပြီးပြရနော်ဆရုကျင်တာ return ကနာဆရုပြောသူပစ်ပေါက်တဲ့နှုံးပေါ်မူတည်ပြီးတော့ပြန်လာလိမ့်တယ် I create money flow day by day ပတ်စံလက်ပတ်အောင်လုပ်တည်ဖန်ပြီးပြရပတ်စံလက်ပတ်အောင်ဝန်ဆောင်မှုတွေဖန်ပြီးပြရခေါင်းဆောင်တယောက်အနေနဲ့စီးပွားရေးခေါင်းဆောင်တယောက်ဒါကြောင့် I create money flow day by day အဲ့ဒါလေးကိုယူပြီးနောက်တစ်ခု I add value to other people rich ငါလူတွေကိုကျော်ချမ်းသာဖို့အတွက်အရာတွေပေါက်ထက်ပေးမယ်လူတွေကို
จ้าว่าฉันก็เอาตั้งบุรีป้องเทไปเมื่อสุดเลยอันนี้ดีสรุปยังเลยวิจารณ์มาแล้วเลยไม่ยอมไม่ใช่เนี่ยเสียหายปุ๊บปุ๊บเอาเนี่ยเสียไม่สวยเสียเสียไม่ย้ายสิ่งเดียวมาไหนกันมาแต่ว่ามาเสียไม่ย้ายเอาเนี่ยไปเจ้าเนี่ยตัวเราเอาเนี่ยน่ารักลูเรกกูรู้ฮอบบี้ฮอบบี้เนี่ยรู้ตัวเราปูอาบีละตัวเราอย่างนั้นมีอะไรนะมันมีอะไรปูเตล่ะเอร่าดีลูเรกตั้งบุปเป็นเนี่ยกบวายตั้งบุปเนี่ยเจ้าว่าตัวเราเขาเนี่ยโอจีเอริเจเนเบตเตเต้เขาสาวเนี่ยโอจีเอริลูเนเบปีเอาไปเนาะปีตัวเดียวแต่มุมเนี่ยเดี๋ยวไปตัวเองแต่มุมเดียวเนี่ยเดี๋ยวตัวเนี่ย I add value to other people rich แต่ชาตุเรียจะว่าฉันตายกูเนาะพันธุ์ปีเดียวมาน่าที่จะว่าฉันเอาพันธุ์ I add value to other people rich อะไรดิไอ้ลูกพี่เนี่ยไปจะว่าฉันเอาแล้วตัวเอร่าเลยกูนี่ได้นี่ได้ยุบแล้วเสียรูปยังไม่รู้เปล่าไหมเดี๋ยวไปดูกัน I admire successful rich people น่าที่เอามีจะว่าฉันอะไรตัวเดียวอาจจะดูอยู่จีเอาไม่เจอว่าฉันอะไรดูเลยตัวรู้รู้ใช่ไหมฮะอะไรต้นนี้ใช่ไหนเนี่ย you can do it and can do it ตัวเราใช่ไหนอะไรใช่ไหนเนี่ยยงจีท่าไอ้ยงจีสิกับประตูมาลุยลมยาวเอาไปเนาะ you can do it and can do it แล้วเอาไปเนาะฮะตัวเราฉันอะไรงั้นเราเลยเจอว่าฉันเอาโจซาจีเนี่ยอาจจะเป็นนักยี่จีละ I create money flow day by day งานในไรในไรภาษาในเล็บเอาพันนี้ไปไหมเราเดียบยังเล็บไปไหมวันสองวันเดียบยังพันนี้ไปไหมโอ้สรุปจริงนะกูวันนั้นเลยเล่ายาวกูเอ๋สรุปประวัติศาสตร์มาชีเรียปัตนาลีกูเอ๋สังคมดีเรียบยันเล็บป่าอ๋อเปลี่ยนวิโรสรุปอาชีพพันธุ์บิดปีนี้ยี่จีดาวาเลยส่วน I add value to other people rich แต่ชาติอื่นดูเรียกจวงชานายนับตั้งวิโรแต่โมลีป้องแทพันธุ์ไหมดิลูเนี่ยไปบัวอีโอจวงชานางาพันธุ์ดวงอ๋อดิลูเนี่ยเขาเนี่ยสี่ลีเนี่ยจูซาวิโรอาศัยใจเสียบจูเอว่าเลยเอกมุชาอาลงไปเอกมุชาจวงชานาลีเมลุเสียยงจีดีนะท้องเนี่ยเส้นเนี่ยที่จะไปทาไล่ดอกจะเพี้ยทาไล่ดอกเนาะเต็มนี่เนี่ยเนาะเสียดีนี่อารมณ์เบียวเจนะไปยังตรงกุยสิเนาะอันเดย์มาอันเดย์ก็เลี้ยอยู่เตะเนาะอันนั้นก็มาไม่ยาวเตะเลี้ยที่คู่เตะทาร์เนาะเป็นข่าวมาเลยดีนี่จะดาวเงียสิเลยดีนี่จะดาวเงียเลยข่าวมาสิเลยอันนั้นก็จะคู่โอ้เดย์ก็จะคู่เนาะเลี้ยนี่เราตรงดอกอันเดย์เข้าชาไล่ดอกบ้ามาเลวๆมีอะไรอันนั้นก็มันนับไปยาวมามันนับไปจีสิแล้วท่านนี้ยาวมาแล้วท่านนี้จีสิพ่อพ่อบาบาตัดทุกท่านเนี่ยเอซีตัวพ่อพ่อบาบาตัดทุกท่านเนี่ยเอซีตัวมันเลี้ยงใครเนาะสรุปเจเนียดีไปเนาะไอ้ใจเดนเนี่ยเลี้ยงมันเนี่ยไม่ยาวเดนเนี่ยอนาคตเดนเนี่ยมีเอาไปดอกปูมันเนี่ยเสียรอดจีไปดอกยักษ์กันเอาไว้เช่นเนาะวันนี้ต้องไปเรื่องอะไรเดี๋ยวเช้าอะไรเริ่มยูดีแล้วฮะเสียบาปเช่นบาปเช่นไม่รู้เรื่องอะไรยาวมาจีเช่นเลยแล้วจีได้ปะแล้วจีราตีจ้าซะมาปูกางเนี่ยมาผมแทบเอาไปเนาะไอ้เราเยี่ยจีราก็พี่เจ้าอย่าโฟกัสลูกเองอาบูจีน้ำมอคุน้ำมอส่วนสรุปเอเนจีเดียน้ำมาต้องใส่กงเนี่ยเชื่อมาต้องใส่กงเนี่ยกูมาเลือกต้องใส่ไปสิเอเนจีตัวเรากงเนี่ยเนาะแต่ยังกางเราเดียวเนี่ยโฟกัสพาวเวอร์จีอ่ะมั้ยพาวเวอร์สรุปจีบูด้วยอาศัยมุติกูเยี่ยจีบาร์แต่ยังกางสาวมีอ่ะซีวายกางสาวมีอ่ะแมเนจเจอร์มีอ่ะลีดาสุฮาวส์โฮลลีดามีอ่ะลีดาสุกางสาวมีอ่ะตะคู่แล้วอันใส่เอ้าจีมาเสียงเด็กคู่เล็บอายุยังใส่ที่กาลันเนี่ยปัตตาบีเดี๋ยวดีนี่ยี่จีเราอาลงอาลงแต่โจซาจับบุญเนี่ยปัตตาบีดาเลวสรุปดาลิซ่าสู้อาลงกูอาบีบัดยังก่อนหน้าสรุปเยอะเลยยาเลวท่านจะตัดที่ริบเช่นเอาเมียจวางช้างมาเช่นไอ้ที่ยาวสรุปอาบเช่นนี่ได้นี่ได้ยุบน้องส่งไปนี่เนี่ยหรอเนาะเสียงเอ้ยเจ้ามีสก้าอาบีสก้าดอลลาร์วันมิลลิเอนเบสเนี่ยพี่ยังโจซาจับเสียงเราคันอยู่ท่าเลย Why I give up น้าบ้าจังช่องไปยังมาเลยเสียสิ่งมิลเลียนาอีกไม่จะช่วยนะเสียสิ่งลูมิลเลียนานอกจากเสียมวยไหมเสียไม่ช่วยเนาะเสียสิ่งไม่ช่วยเสียอีกไม่จะ1มิลเลียนนั่นเท่านั้นเสียเราทีเดียวเสียไม่พิจารณาเลยเนาะงาเลยเนาะอันนี้อีกเปลี่ยนไม่ได้ส่งเลยโอเคเสียไม่พิจารณาอุ้ยเสียลู1มิลเลียนา1มิลเลียนาบิสเนสพันดีไหนเนี่ยดูดิสรุปเปลี่ยนมวยเสียไม่ได้เอาไปเนาะเดี๋ยวดีนี่เอาอาเปจินอารมณ์พิเศษเนี่ยดูดิเพราะนั่นก็เดี๋ยวนี้เล่าท่องท่าเลยดูดิเนี่ยปัตตาบีโร่แต่จะตัดที่พิเศษเนี่ยดูดิเนี่ยปัตตาบีโร่เสียดีนี่อารมณ์กูอาเปจิมาเนาะวันมิลเลียนเสียต้องเนี่ยจอดทุนวันมิลเลียนเบสเนี่ยพี่อ่ะกูด้วยจูซ่าแกว่าเลยเดี๋ยวยามาไม่ชิวจูซ่ามูกะฉันตาจิงกูพิเศษปูบังซองยันมูกะฉันตาจิงกูพิเศษพ่อเตอร์เนี่ยอาเปมูดิฉันตามูพิเศษเอร่ามาเดี๋ยวว่าเสียมาเปจิอาจารย์ไม่ชิวฉันตาจีนจูซ่าฉันตาจีนปูบ่าฉันตาจีนพ่อเตอร์ดูดามูท่าอะไรเว้ยฉันตาอีเว้ยเอร้อ
1 million business ဖြစ်အောင်ဘယ်လိုစရုပ်စူးစားခဲ့တစ်က1 million business plan စလုပ်တဲ့ကငါ1 million business ဖြစ်အောင်လုပ်မယ်ဆိုတော့ခံယူချက်ရှိမှရအဲ့ဒီ plan မရှိဘဲတော့မင်းကလူတယောက်ကညီမချက်နဲ့လုပ်လို့ emotion နဲ့လုပ်မလုပ်နဲ့ emotion ကနေတိုင်းကြဒီကာလပိုတော့အကြောင်း don't work for emotion work for the goal ဒါဆရာလူတိုင်းအောင်အားပေးတယ်ညီမချက်တော့လုပ်လို့ဘောကြောင့်အောင်ဆန်းကညီမချက်တော့လုပ်လို့တော့တနေ့တွင်းလွတ်လိုက်ရဖို့ရအောင်အဲ့ဒီအတိုင်းပဲသူကအလုပ်လုပ်သွားတယ်ဘာကြောင့်အောင်ဆန်းကညီမချက်တွေလုပ်လုပ်သွားသူ emotion တွေမပါဘူးနော်သူ emotion တွေမပါဘူးဒါကြောင့် 1 million business plan အတိုင်းလှုပ်ရှင်ခြင်းမလှုပ်ရှင်ခြင်းချုံချုံမြဲမြဲလုပ်နေပါအဲ့ဒါဒီဆရာတို့ဒီနေ့နံပါတ်1ကို million ဖြစ်ရှင်အဲ့ဒီစိတ်ကိုလုပ်ပါနှစ်က business share valuation ကိုလုပ်တဲ့တယောက်ထဲနဲ့မလုပ်ပါနဲ့အစုဆက်တွေလုပ်ပါ business share valuation လုပ်ပါဆရာမအဲ့ဒီဟာတွေနဲ့ပတ်သက်ပြီး format တွေအကြံဉာဏ်တွေအများကြီးရှိတယ်အတွေ့အကြုံတွေအများကြီးရှိတယ် share contract ဘယ်လိုလုပ်ရလဲ validation ကဘယ်လိုတက်မှတ်ရလဲလုပ်ငန်းခွဲပေးရင်ဘယ်လိုပေးရလဲ share validation လုပ်တဲ့နော်အဲ့ဒါဆရာမိတ်ဆွေတွေကဆရာ့ကိုသင်ပေးတာနော်တိုင်းကျော်တတိမိတ်ဆွေတွေဆရာမအဲ3-4ယောက်လောက်ရှိတယ်အဲသူတို့ကနေသင်ပေးတာသူတို့ဘယ်လိုလုပ်ခဲ့တယ်သူတို့ဘယ်လိုသွားတယ်ဘယ်လိုပတ်စံလဲပတ်တယ်အဲသူတို့ကသင်တာဆရာ business share validation ဒီလိုလုပ်ဖို့လိုအပ်တယ်3က corporate business strategy လုပ်တဲ့စီဝိုင်းကိုပေါင်းရတယ် B2B စီဝိုင်းချင်းပေါင်း B2G เนาะတချို့ project တွေဟိုရင်တော့ဆိုတော့ဆက်လို့လဲအစိုးရ project တွေနဲ့ပေါင်းတော့နောက် B2I လို့ခေါ်တယ်နိုင်ငံတကာနဲ့ပေါင်းတဲ့ MOU တွေထိုးတဲ့ corporate business strategy မလုပ်တတ်လို့မရ corporate business strategy လုပ်တဲ့နောက်တစ်ခုကနံပါတ်4အရေးကြီးတာတော့ group business umbrella လုပ်တဲ့ထီးလက်တံမဟာဗျူဟာစီဝိုင်းတိဆောက်တဲ့ကိုရှက်ထွင်တဲ့ကိုစီဝိုင်းရေးပြီးမူလပထမစီးပွားရေးကိုအကျိုးပြုအဲ့ဒါမှမဟုတ်ရင်အကျိုးမပြုဥပမာရန်ကုန်မှာစီးပွားရေးတစ်ခုလုပ်ပြီးရင်ထိလက်တန်မန္တလေးကိုထက်ရှက်မန္တလေးထက်ရှက်ပြီးလို့ရှင်ဟိုးအောက်ကဒဝဲတို့ဘာတို့ထက်ရှက်လို့ရဒါကြောင့်အဲ့လိုနဲ့ပဲဆရာလည်းအကြောင်းွက်တွေအများကြီးပေးတာလက်တန် umbrella အထီးကွဲတွေအခွက်ခွဲတွေအများကြီးအများကြီးပေးရ group business umbrella ဖြစ်အောင်လုပ်တဲ့အဲ့ဒါမှ business millionaire ဖြစ်တာဆရာစီ business millionaire ဖြစ်တာမဟုတ်ဘူးနော်ဒါအားလုံးဟိုအားပေးချင်တာ1 million business ဖြစ်တယ်ဆိုတော့တချို့ကဆရာကိုထင်တာ millionaire ဖြစ်တယ်တာ no ဆရာဖြစ်တာမဟုတ်ဆရာ business millionaire ဖြစ်တာ business ကဖြစ်မှရ group business umbrella ဖြစ်အောင်လုပ်နောက်တစ်ခုရေးကြည့်တာတော့ business sale marketing ကျွမ်းကျွမ်းကျင်ကျင်လုပ်တဲ့ business နဲ့ပတ်သက်ပြီးတော့ကို business ကိုရောင်းထက်ကြတယ်ကို business ကို marketing ကောင်းကောင်းလုပ်တဲ့အဲ့ဒါ business idea ပဲဟုတ်ပြီနော်ဆရာဒီနေ့ပေးချင်တဲ့၅ချက်လက်၅ချောင်းမှတ်ထားတန်းကြော်တတိဖြစ်ရှင်နေတိုင်းနေတိုင်းလက်ငါးချောင်းအဲ့ဒါကိုပြည့်အောင်ကြိုးစားလက်လေးငါးချောင်းလူတိုင်းမှာရှိတဲ့လက်ငါးချောင်းပမာအဲ့ဒီလက်ငါးချောင်းကိုမြင်တိုင်းမမေ့နဲ့ဆရာအကြံပေးတဲ့ငါးချက်အဲ့ဒါ1 million business ဖြစ်အောင်လုပ်နေပြီအဲ့တော့ဆရာသည်ဒီနေ့ထဲမှာတတ်နိုင်သမျှ10ယောက်ဆရာကူညီမယ်နော်10ယောက်လောက်တော့ဆရာတတ်နိုင်သမျှတတ်နိုင်တပိုင်းပေါ့နော်ဖြစ်အောင်လဲဆရာတို့အဖြစ်တာကြိုးစားမှရဒါကြောင့်အခုလဲဆရာတို့ဒါတချို့လူငယ်တွေဆရာကိုဆရာအားတဲ့ချိန်လေးတွေတော့အကြံပေးပါဆရာတို့ကလည်းကို့အားကြတဲ့တပည့်တွေအဲသူတို့လည်းဟိုတိန်းလင်းက6000လောက်တော့တနှစ်တနှစ်တော့ရောင်းရတော့ရှိတာပေါ့ဒါပေမဲ့ဆရာလည်းအဲ့လိုမျိုးပေါ့ကို့မှာလည်းကို့လုပ်ငန်းနဲ့ဆိုတော့အချိန်ရရင်တော့အကြံပေးမယ်ကူညီမအားပေးမယ်ဒါပေမဲ့အခုဆရာကဒီနေ့ဆရာဟောပြောချက်နဲ့တူလူများစုတက်တော့ဆရာအကြံပေးထားလိုက်တယ်အဲ့တော့တချို့လူတွေကတော့ဆရာနဲ့အနီးကပ်တချို့လူလေးတွေဒါဆရာအဲရတဲ့အချိန်လေးတွေတော့ကို့မှာလည်းအလုပ်ရှိတဲ့အတွက်ပေါ့โอเคအဲ့တော့ဆိုတဲ့သဘောကအားလုံး business millionaire ဖြစ်အောင်ကြိုးစားကြပါနော်နိုင်ငံစီးပွားရေးအတွက်လူမှုကွန်ဝေးရှင်းအတွက်ဖောက်သည်တွေအတွက်ကို့မိသားစုတွေအရေးကျိုးစားလို့ဟုတ်ပြီနော်ဆရာမကျိုးစားလို့မရအောင်ဒါကြောင့်ဒီနေ့အရေးကြီးတာလူတိုင်းလူတိုင်းလူတိုင်းအားလုံး1 million business ရေမှန်းချက်လောက်တော့ဆရာအဖြစ်ကို business နဲ့ပတ်သက်ပြီး financial နော် crisis ကာလမှာဖြစ်စေတောင်းထားနော်ရအောင် short short strategy မျိုးစုံနဲ့ပတ်စံပြန်ရှာဆရာအတွေးရတော့ခေါင်းဆောင်တွေ short လိုက်ပါခေါင်းဆောင်တွေ short လိုက်ဝန်ထမ်းတွေပတ်စံပြန်ရနော်ဖောက်တယ်ဒီအလုပ်ပြန်ပြီးတော့အဲလက်ပတ်ပြလို့ရခေါင်းဆောင်တွေ short လိုက်အခုဆရာမှရှိတယ်အစုဆရာတွေ short လိုက်ဆရာဘာမှမဖြစ်ပါဘူးနော်ဆရာတော့အခုအဲ့လိုတွေ့တာ2022ကိုဆရာဘယ်လိုပြန်မှန်းမလဲဆရာအစုဆရာ90ကျော်လောက်ဆရာအကုန်လုံးအတွက်ဝန်ထမ်းတွေအတွက်ဖောက်တယ်တွေအတွက်ရေပြန်လောင်းပေးမယ်ဆရာ short သွားလို့ဘာမှမဖြစ်ဘူးဆရာပိုင်ဆိုင်တဲ့အခုကားတွေဆရာပိုင်ဆိုင်တဲ့ပစ္စည်းတွေအကုန် short ဖို့ဆရာ ready ပဲအဲ့ဒါကြေညာထားပြီးသား90ကျော်ဆရာပလိုက်ဘာကြောင့်လဲမျက်မျက်တတဆရာတဘာဝကိုသိကြတယ်တဘာဝမှာအလုံးယော့နေတဲ့အချိန်မှာကိုဘကယူထားတဲ့သူလေဒီလူတွေရှေ့ကယူထားတဲ့သူဒီចောင်းသားတွေရှေ့ကယူထားတဲ့ပတ်စံဒီလူတွေအကျိုးမှပြန်မပြုဘယ်သူတွေကိုတော့အကျိုးပြန်ပြုမှာเนาะမျက်မျက်တတပြန်စမ်းတာဒီလူတွေအတွက်ဆက်လို့ပြန်လှုပ်လှုပ်ပေးရအဲ့ဒီတော့ဆရာမရှိသမျှ50အကုန်လုံးလို့ဒီလုပ်ငန်းကြီးပြန်လဲပြီးတော့ထူထူထောင်ထောင်ဖြစ်ပြီเนาะဘာမှမရှိလဲဆရာကနေတတ်တယ်တုံညဘောကလာနေတဲ့သူဆိုတော့
โอ้ดุขะแลคันได้เดดุขะแลคันได้だจ่องเสียงเราดีนี่ပြောจินน่ะอธิมจีเนี่ยเสียงเส้นมาบ่าวมาရှိတော့เนาะบ่าวมาရှိတော့だจ่องดีนี่ยี้จีอะรอหลุไรหลุไรข้องส่องตะหยอกก็อนิจจาคันไล่ปี้บาเนาะซีวายข้องส่องเนี่ยอนิจจาคันไปไล่บาเนาะซีวายข้องส่องนี่ตะแกกูเยวินนั้นนี่โหฉิดเลยสุดกูเยผ่องเตยนี่ตะแกอโจปิゅจินเลยสุดชုံးคันไล่บาดีกาลองซีวายเปลี่ยนเลยถูกต้องล่ะบาไล่ไอ้นี่โหลမျိုးอชုံးคันมั้ยคนน่ะเซียนเซียนอสุเซียนจันเนี่ยไม่ก้องสวยก้องเนี่ยแหละกุญญีจอกวายกุญญีไปไล่จอกဒီมาရှိတယ်ဆရာအပြင်တာဆရာတို့ဒီပြည့်တက်တွေเนี่ยပတ်သက်ပြီးတော့ဟိုတချို့ဘန်နေထဲမှာထည့်တယ်ပြည့်တက်တွေရှိကိုတငယ်ချင်းလိုအပ်နေတယ်กุญญีไปไล่ပါအကျိုးရှိမယ်ဆိုရင်ကူညီလိုက်ဆလို့ကျင်တာအကျိုးရှိမယ်ဆိုရင်ကူညီလိုက်ပါ။အဲတော့ဒီနေ့ရေးချီတာတော့လူတိုင်းလူတိုင်းဒီလိုမှမဖြစ်ရှင်းဒီနိုင်ငံရေးပြန်လဲထူထောင်ဖို့အတွက်ဆရာအဖြစ်မရှိဘူး။ဒါကြောင့်တဦးတယောက်ကတော့အနစ်နာနည်းနည်းတော့ခံပေးလိုက်။နော်ပြန်လဲကောင်းစားရေးပြန်လဲတိုးတက်ကြရေးနဲ့ပတ်သက်ပြီးခေါင်းဆောင်မရအနစ်နာခံလိုက်ပါ။ဆရာဂုံယူပါလေပို့ပြီးတော့လက်ပြီမှာဆရာဝမ်းသာဆိုတော့လက်ဆွဲနှုတ်ဆက်ပြီးတော့ပြန်တွေ့ချင်ပါလေ။ယုံကြည်တယ်ပေါ့။နော်ဆရာတို့ဒါယုံကြည်ပါလေဒါအားလုံးဆရာတို့အဖြစ်တန်းကောင်းဆောင်ကောင်းတယောက်နေနဲ့အနစ်နာခံပြီးတော့လုတ်ပြလိုက်ပါဆရာတို့အားလုံးယော့သွားလို့ဘာမှမဖြစ်ပါနော်ဘာမှမဖြစ်ကြတန်းကြောင့်ဒါလေးနဲ့ဆရာတို့ဒီနေ့အားလုံးကိုလေးစားဆိုအားလုံးကိုဒါအကြံပြုပါရစေတန်းကြောင့်ဒီနေ့အဲ့တော့ဆရာဟောပြောချက်ကအခုဒါတဏှာကြီးခွဲလောက်ဖြစ်သွားပါတယ်ဆရာအကြံပေးရင်အကြံပြုရင်အကြံပြုရင်းနဲ့ပေါ့နော်နောက်ဆုံး1 million ဖြစ်တဲ့အထိဆရာတို့စီးပွားရေးနဲ့ပတ်သက်ပြီးတော့မလဲမပြုနော်အရှုံးမပေးကြဘူးအဲ့တော့ဆရာ e-book ဒါဆရာ compact မှာဒီရွေးချက်ရှိရှိနဲ့ထုတ်ပေးပါငါသာတိတ်ခဲ့ရင်ဆိုတဲ့စိတ်နဲ့ဆရာ1 million အိမ်မက်ဆရာ1 million အတွေ့အကြုံစာအုပ်ရေးသားပေးခဲ့ပါဆရာသင်သေးလဲအမွေတွေအများကြီးပေးခဲ့ပြီနော်အဲ့တော့ဆရာတို့စာအုပ်ရှိတယ်မဖတ်သိရတဲ့သူတွေအားလုံး e-book လေးတွေပို့ပေးလို့ရပါစာအုပ်ဖတ်ပါဆရာနဲ့တွေ့ဖို့တချို့လူတွေ appointment တွေတော့ယူထားတာရှိတယ်ဒါပေမဲ့ဆရာလည်းအချိန်သိပ်မပေးနိုင်အောင်ကျောင်းလုပ်ငန်းပြန်လည်နေတော့အဲ့တော့စာအုပ်လေးတွေဖတ်ပါဒီထဲမှာဆရာမွှင်းမချန်ပညာသားမချန်နော်မြန်မာနိုင်ငံအချို့အားလုံးစီးပွားရေးမိတ်ဆွေတွေကိုရင်းစာတော်အားဖြင့်ညဝေရေးသားပေးထားတာရှိပါတယ်။စာဖတ်ကြ။နော်ဒီထဲမှာ format တွေ share contract တွေလုပ်နေတွေပါတယ် business plan ရေးနေတွေပါတယ်နိုင်ငံခြားနဲ့လုပ်နေအခုလုပ်ငန်းခွဲတွေပေးနေအကုန်လုံးပါဆရာမွှင်းမချမ်းနော်မွှင်းမချမ်းပါဒီလိုမှမကူညီရင်အားလုံးကဖွက်ဖဲတွေများလေဒီနိုင်ငံကဒုက္ခရောက်လေလေပဲ။နော်ပညာဝိမုတ်တိလို့ခေါ်တယ်ပညာသားရှန်လေလေနော်နိုင်ငံမှာပညာတွေကကုန်ကုန်လာပြီးတော့နောင်လာနောင်သားလေမွဲလေလေတူတယောက်ကတော့အကုန်ပေးခဲ့ပေးပြီးတော့ပို့ကြိုးစားပေါ့တိန်းတသောနဲ့ idea ရရင်သူများကိုပေးခဲ့ကိုကတိန်း2000ပြောင်းကြိုးစားလို့မရလို့ကြိုးစားပေါ့နော်ဆရာတယောက်ကလည်းဆရာဖြစ်ရှင်ရှိသမျှပညာအကုန်ပေးလိုက်အဲ့ဒီကိုပေးလိုက်တဲ့ကိုတပည့်တွေထက်တော်အောင်ကိုကကြိုးစားနော်သောတာပန်ဖြစ်ရှင်ပေးလိုက်ကိုကယဟန္တာဖြစ်အောင်ကြိုးစားလို့ရတာပဲဆိုလိုချင်တဲ့အိဗက်ကဒါကြောင့်ဒီနေ့ရေးကြည့်တာကလူတိုင်းလူတိုင်းကဒီလိုစိတ်နဲ့ကြိုးစားရင်ဖြစ်ပါတော့မြန်မာနိုင်ငံမှာအဲ့တော့ရေးကြည့်တာကြိုးစားကြပေါ့ညှဝေကြပေါ့အခုလိုမျိုးဒုက္ခဒုက္ခတွေရောက်တဲ့အချိန်မှာရှင်းစူပေါင်းပြီးတော့လုတ်တက်ကြဖို့အဲ့ဒါကိုအားပေးခြင်း။ဒါကြောင့်အဆုရှာကိစ္စတွေအားပေးတယ်။စူပေါင်းပြီးတော့လုတ်တဲ့ကိစ္စမျိုးတွေဆရာတော်အားပေးခြင်း။ဟိုဘန်နေထဲမှာတည်နေတဲ့ပတ်စံတွေကိုစီဝါရေးတွေလိုအပ်နေတဲ့အရာတွေနဲ့ပူးပေါင်းစေခြင်း။ဒါတွေကိုပူးပေါင်းပြီးတော့လုတ်တက်ကြရင်အားလုံးပေးတယ်။ဒါဆရာဒီနေ့လိုက်မှလည်းထက်ဟောတယ်ဆိုတာကဒါအားလုံးကြော့။နော်အားလုံးအားပေးသောစေတနာနဲ့ဒါအဖြစ်တစ်ခုလည်းဖြစ်ပါလိမ့်မယ်လို့ဆရာတော်လေးစားစွာယုံကြည်ပါတယ်။ဒါကြောင့်အားလုံးအနည်းချက်အားဖြင့်ဆိုရင်တော့ဒီနေ့ဆရာတို့အားလုံးပဲနော်ပိတ်ကိုတမိုးကြည့်လက် financial နဲ့ပတ်သက်တဲ့အမြင်လေးဟို1 million business အထိအတွေးအမြင်တွေများစွာရလိုက်မယ်လို့ယုံကြည်ပါတယ်အဲ့ဒီပညာရှိနေသမျှဘယ်တော့မှအရှုံးမပေးဘယ်တော့မှလည်းအရှုံးမပေးကြဘူးဒီတစ်နှစ်ချုံးမစေနောက်ဆယ်နှစ်ပြန်ထူထောင်နောက်ဆယ်နှစ်မအောင်မြင်သေးတော့ဒီတစ်ဘဝမှာတော့ထူထောင်ကိုသားစဉ်မြေဆက်ကိုထူထောင်ပေးခဲ့နော်ကိုကဆင်းရဲနဲ့သေဝိုင်းရင်တော့ကိုသားသမီးချမ်းသာလာပြီးတော့အဲဆရုပ်ပြီးသွားလိမ့်မယ်နောက်ဆုံးဒီတဘွားရှုံးရင်တော့နောက်ဘွားမှာဆက်ကြိုးစားเนาะဒါဆင်းရဲဘယ်တော့မှရှုံးမပေးတဲ့တဏှိဌာန်ဒီတစ်နှစ်ရှုံးရင်နောက်ဆက်နှစ်ကြိုးစားမယ်နောက်ဆက်နှစ်ရှုံးရင်တစ်သလုံးကြိုးစားမယ်တစ်သလုံးကြိုးစားလို့မအောင်မြင်တော့နောက်ဘွားမှာဆက်ကြိုးစားဒါဆင်းရဲလုံးဝဘယ်တော့မှဇွဲမလျှော့တဲ့တဏှိဌာန်ပဲအဲကြောင့်ဒီနေ့အားလုံးမြန်မာနိုင်ငံမှာရှိတဲ့ခေါင်းဆောင်များစီဝိုင်းခေါင်းဆောင်များအနာဂတ်မှာတန်းကြွတတိယဖြစ်လာမယ်စီဝိုင်းခေါင်းဆောင်ဘယ်တော့မှရှုံးပေးစရာမလိုเนาะဘာတော့မှလည်းစိတ်တက်ကြနေစရာမလိုအများအတွက်လုံနေတာပဲဒုက္ခရောက်နေလေကိုတော်ကူညီအောင်မယ်ကိုတော်အားပေးအောင်အားဖို့တက်နိုင်မြပို့ထုတ်ပေးတက်နိုင်မြပို့ထုတ်ပေးဒီကတော့မှကို့ဖောက်တဲ့တွေအားယော့နေနော်ကို့ကျေးဇူးရှိခဲ့တဲ့သူတွေအားလုံးအဲ့တော့အကုန်လုံးအတွက်အားပေးနေရတဲ့သူဖြစ်အပါဝါဘစ်စနက်လီဒါဖြစ်နေနော်ရုံးတက်ထားနေအဲ့ဘစ်စနက်လီဒါကိုမြင်လိုက်တာနဲ့ရုံးဝင်တဲ့နေ့စိတ်သက်ကြနေတဲ့သူတွေဆေးအားပြန်တက်နေရအဲ့ဒီဘစ်စနက်လီဒါရှိနေရတဲ့အဲ့ဒီဖောက်တဲ့တွေအားရှိနေရအဲ့ဒီလိုမျိုးဖြစ်အောင်ဆရာအားဖြင့်ခေါင်းဆောင်မြန်ပြန်လဲပြီးတော့2022ကိုစူးစမ်းကြဖို့ဒီနေ့
ดีฟายนี่เชียวช่องมาไปบุเสียรถดีนี่ดีซ่าส์อารมณ์กูด่าอาบีจมาเนี่ยแต่ยังดีนี่นั่นเขาไม่จานเนี่ยสรุปนั่งแค่สิวายกังสองเนี่ยเนาะอารมณ์จู่ว่าเช้าในจู่วันนี้จานเนี่ยเสียดีซ่าจะมุท่าเนี่ยสิวายเนเปมาสิเดดูดีอารมณ์เสียดีสิวายเนเปมาดาวินสิเดปกุฎียาพิมเอไอ้ด้วยสิวายเนเปด้วยเสียมีอะไรอาบีเกจเนาะสิวายกาลาดีลูกพิเดเสียมีอะไรดาวินสิเดลูกขันยุท่าเนี่ยสิวายเจียมเบติยาบีบีดาดีนี่เสียเป็นไงเนี่ยเจียมกงเมกงเบท่าแล้วจู่ซาบัวอารมณ์ดาวินเมอารมณ์ดาวินเมสรุปอ่ะพิเลมีอะไรสรุปยงจีเร่เออสรุปกูเนาะสรุปสิเดียานเนี่ยเออเสียรอบเปลี่ยนบีโดอาบีเจนารอI can do it. Believe I can do it. สักครู่นี้ต้องลงเสียมีอะไรอารมณ์กูอาบิด Believe I can do it. กูลงไหนเนี่ยรู้มีอะไรอยู่เนี่ย And power you can do it. ตัวลงไหนเนี่ยรู้ตัวลงไหนเนี่ยสราวมีอะไรอาบิดเนี่ยกูลงไหนเนี่ยอย่าตัวลงไหนเนี่ยเนี่ยป้องบิดอ่ะ Together we can do it. สรุปจุดที่ว่าอย่าลงพิเศษหน่อยไม่ยุ่งไม่ใช่เนี่ยอาบิดเนาะกูลงไหนเนี่ยยุ่งจีบ้าตัวลงไหนเนี่ยอาบิดบ้าตัวเนี่ยกูเนี่ยป้องบิดอ่ะอดุดูเลวเช่นอาเช่นอายาลุ่มเช่นนั้นนั่งเงี้ยอี๋ละสีว่าอี๋ละอี๋อายาอีนยาอี๋เจ้ามาอี๋อี๋ยามันทำยังกงเล่าหน่อยอี๋ยามันทำยังกงเล่าหน่อยเดี๋ยวไอ้ can do it บริบาร์ไอ้ can do it ยงจีเนี่ยจ้าวะสรุปอารมณ์เล่าหน่อยจ้าวะ you can do it สรุปอารมณ์เล่าหน่อยเนี่ยสีว่าอี๋ล็อกอัลดามีสีว่าอี๋ล็อกอัลมาปางวินเนี่ยมันนี่จ้าเลยสรุปที่มาเจ้ามาเจ้าดูอุปเวรีอารมณ์เล่าหน่อยเนี่ยเสียอาเป็นเนี่ยเอริโรมิโออารมณ์เนี่ยสรุปอารมณ์ปางวินเจ้ามาสีเดือดเนี่ยปุ๊กเอาสังเวสรุปอารมณ์ลงไหนมาเนาะตอนนี้เนี่ยสรุปดีนี่อารมณ์กูอาเป็นยังไงเราเสียสิมีนะดีเด็ดปะทูอาจารย์พี่ฮอบเยอะจังกูอีมีอะไรนี่คงช่วยเหมือนพี่ว่ายังเด็ดปะนับปากการ์ดปัตมาเด็ดปากการ์ดเสียไม่เอามานายน่ะมาฮอบเยอะกูดูดีเด็ดปากการ์ดเสียบุญเนี่ยตัวเองเนี่ยเนาะเราช่วยเนี่ยตัวมาฮอบเยอะดีเด็ดปะสรุปดาบยังไม่รอเนี่ยแต่มาฮอบเยอะไปบุดาสรุปอาเป็นอาเนี่ยเอเนี่ยฮอบเยอะไปบุสิบาทน้องทว่ามาเลยดีแท้ก้าวเนี่ยตัวไปดีเสียยูไปท้าวเลยเราน้องทว่ามาเลยสรุปอารมณ์ยังไม่รอส่งยามาพิบาร์เลยสรุปเราดีนี่อารมณ์นักท่องไปเจอเนี่ยเสียอามาเกนไปเยอะแต่ Jesus ชิดตัวอ่ะป่ะน้องเสียดีมาสิมีนาไปเยอะแต่อ่ะป่ะอารมณ์ Jesus มีอะไรเดี๋ยวมาเลยเราสีว่าอุศรีสรุปถ้าตัวเด่นหนึ่งจะบ้าเสียเนี่ยเตะสุดดาวอ่ะเนาะกุศลปีนี้อุศรกุศลยังเอาเลยจูบมาปีนี้ยังเอาเลยจูบมาสีว่าอุศรยังเอาเลยจูบมาแต่เช้าก็ต้องเจ็บยังจูบมาไปเนาะกุศลปีนี้อุศรยังสรุปถ้าจูบมาไปเนาะแล้วก็เนาะลูกสาวบอกว่าจะคู่มาแต่แกแต่มือชิดตัวพกกุมยาแค่ไหนจะบ้าสิอารมณ์กูอาเป็นเนี่ยนี่ก็ช่วยมันไปบ้าอารมณ์Jesus มีอะไรเดี๋ยวมาเลยอารมณ์Jesus มีอะไรเดี๋ยวมาเลยเนาะ